ဒီတော့ဒီကနေ့ညတရားကြီးဒီကမာကြီးများကိုဦးဇင်းတို့ဗာတရားဟောမှာလဲဆိုလို့ရှိရင်ခௌဒကနိကေဣတိယောပါဠိတော်မှာလာရှိတဲ့အဂိတௌဒံကိုအခြေခံပြီးတော့ဒေါသမီးနဲ့မေတ္တာရေလို့တရားကောင်းစဉ်ပြပြီးတော့ဟောပါမယ်အဂိတௌဒံမှာမြတ်စွာဘုရားကလောကကြီးမှာ မီးနဲ့တူတဲ့တရားသုံးမျိုးရှိတယ်ဆိုတဲ့အကြောင်းတတ္တဝါတွေကိုမီးလို့လောင်ကျွမ်းပြည့်စေနိုင်တဲ့မီးလို့ပူလောင်တဲ့တရားသုံးမျိုးရှိတဲ့အကြောင်းအဲ့ဒီတရားတွေကဘာတွေလဲဆိုတော့ရာဂမီဒေါသမီမောဟမီဆိုပြီးတော့မြတ်စွာဘုရားဟောတာအဲ့ဒီရာဂဆိုတဲ့ဆွေလန်ခြင်းမီဒေါသဆိုတဲ့စိတ်တူစိတ်ဆိုးစိတ်ပြည့် မကျေနပ်တဲ့ဒေါသမီတစ္ဆာတရားအမှန်တရားတွေကိုသိမြင်နားလည်မှုမရှိတဲ့မောဟမီဒီမီသုံးမျိုးငိမ့်တဲ့ပုံငိမ့်တဲ့နီးနဲ့တကွာအဂိတௌဒံမှာမြတ်စွာဘုရားဟောတာလေအဲ့ဒီအဂိတௌဒံကိုအခြေခံပြီးတော့ဟင်္ဂုတ္တရနိကေတတ္တကနိဗ္ဗာန်ပါဠိတော်မှာလာရှိတဲ့ ကောရဏတုတ်တန်နဲ့ချံရံပြီးတော့ဘေးသဘောင်တရားတော်နှုတ်ကိုဦးဇင်းတို့ဒီကနေ့ညတော်သမီးနဲ့မေတ္တာရေလို့တရားကောင်းစဉ်ပေးပြီးတော့ဟောပါမယ်နော်ဒီတရားတော်ကိုမဟောကြားသေးခင်မနာကြားသေးခင်မှာတရားတော်အားလုံးကိုဟောကြားတော်မူခဲ့တဲ့ဘုရားရှင်ကိုယ်တော်မျက်ရည်အင်မတန်အေးချမ်းကြည်လင်တော်မူတဲ့မဟာကရုဏာကို တိဇေယတရားလုံးစုံကိုတည်တော်မူမြင်တော်မူတဲ့သဗ္ဗညုတညာဒီဟုသောပညာကိုဒုမဟာကရုဏာကိုပညာကိုနှစ်ပါးစုံလို့ပြင်ပြီးတော်မူတဲ့ဘုရားရှင်ကိုယ်တော်မြတ်ကိုယုံတည်မြတ်လို့ရှိခိုးပူဇော်ကြအောင်စုအလုံးလက်အုပ်ချီးမှုပြီးတော့အာယုံကြည့်ကြရအောင်ကရုဏာတိတလဟရယံပညာပိဇောတာဝိဟတမောဟတမ သနရမရလောကကရုံဝန္တိတုခတံဂတိဝိမုဒ္ဒံကရုဏာတိတလဟရယမဟာကရုဏာရောဖြင့်အိမြသောစိန်နှလုံးလေးရှိတော်မူပါ၏ထသောပညာပိဇောတာဝိဟတမောဟတမံအရဟတမေတိဟုသောအရာဝလင်းဖြင့်ဝိဇာတိဟုသောမိုက်မောင်းကိုဖယ်ခွာတော်မူ၏ထသော သနရမရလောကကရုံလူနှင့်မြတ်သတ္တဝါနန္ဒတို့၏ကြောက်တီတန်တို့ကလေးကလေးပြုရာတဆူရီသောဆရာသခင်လည်းဖြစ်တော်မူပါ၏ထသော သူကတံသတ္တဝါတို့ဟာအကျိုးများကြောင့်ဟုတ်မှန်သောသံဃာကောင်းမူသာမျက်စိုးတော်မူပါ၏ထသောဗုဒ္ဓံသစ္စာလေးရတရားမြတ်ကိုလက်ပေါ်တင်တာဝရမြတ်ကဲ့သို့ပြတ်သားခြင်းနှင့်တည်မြဲမေတ္တာဘုရားရှင်ကိုယ်တော်မြတ်ကြီးကိုမေယံတရားဟောပုဂ္ဂိုလ်တရားနာပုဂ္ဂိုလ်ကိုဆိုပညာပရမမမှုယုံနာနှစ်ဖြာဖြစ်ကြပါသောဘုရားတပည့်တော်တို့သည် ဘုနေဝနာမှာကာယဝစီမနောချီရုံသုံးဤဒွါရပနာမဖြင့်ဒုက္ခယုကျိုးလက်ဆောင်မောဃရှိခိုးဥညုပါဤမြတ်စွာဘုရားဒေါသမီနဲ့မေတ္တာရေးတဲ့စတင်ပြီးတော့နာယူချင်းညိုကြရအောင် ရာဂေယိတဟတိမိစေရတေကာမေတုမုစီတိဒေါသကိပါဏဗျာပဏိနရိပါဏတိပါတိနောမောဟေကိပါဏတမုန်လီရိယာရမေအာကောဝိတိအေတိအဂိအာဇန္တန္တသက္ကာယပိရတဝဇာဟောဒီလောကကြီးမှာကာမတရားတွေရဲ့ပုံမှာတူဝေကြတဲ့ပုဂ္ဂိုလ်တွေရဲ့တန်တန်မှု ရာဂဆိုတဲ့ဆွေလန်ခြင်းမီးဟာတောက်လောင်နေ
Yaga sure bigo, Bajan Taulam Malay, sure, Chantayan and the Guam Yasuab Yaga, Ajensa Dempira Hori. Logama, Sulanyam Bambojan to Dadian, sure, Yaka Dea. Eddie Yaga, Miva, Yasuab Yaga. Tadawari, Milo Pulan Zede. Yasi Muri, Jen, Milo, Long Jam, Shasi, Yanine, Swan City. Tajang Yaga, the Milo, Yagan, and Minam, who do a bit of Tom Tavula, Tom Tare, Rageki, Yaga, Mi. Eddie Yaga, Miha, Tadawari, Yatanama, Bajang, Swan, Long Malay, Sulushi. Raddi, Kami, Tu, Moshi, Deed. Kamago Ayumi, Amanda Bodiago, Timmy and Nale, Jimmy, Vene, Tui, Adojang Jaga Sule, Sulani Miha, Tadwari Yatanama, Suelam Bala Tabatama Miha. Now Dudia Miha Toregi Pana Pyabani, Nere Pana Di Pati, no Tadwari Adago, Tachian Sachi. Magone Sida Dine Pobyan don't look below. Sida di Pobyan Biro, Imidan Janta Katan and Boguri at Tanama. Toda Sure, Pimar and me. So any Biro, Dalami, Dudia me, Doda me. Eddie Doda Sura Leve, me the new one. Padawari who pull on Zine. A Jew made a PMPC on Chessi Pianai as one long John Pianai as one city. Tajan Doda Hale, meet the new way, Dudia Miao. Doda Ki should be Doda and me who do a bido, Domanabula, don't hide. Doda me to let the door who pull on city. Long John Bido, Chessi Pianai as one city. Now we know Dudia Migaro. Mohegi Panatamoni, Ria Dandi, Akoi Ria to the Oni, Tide. Evidently, Shane, Tessa, Leva, Tayam Yetu, Timmy and Nalaji, and Lima Junjin, and Machia, and Pokuri at Tanamo. Moha, Sure, Miha, Swell of A. Moha, me. Moha, Sura, and me the new one, the Dawari will pull on Zide. A Jew made a chin, Jesse, or Jesse, and I know Swan Shee, Mohan Lee. Eddie Mohan should have been me, I know, Peter Bondravano, Long Mamadi, Long and me. So Javazo, Jaga should have been me, I know, Long Nere, so and Tinare. No Jaga should have Solambo, me, Senior, Pemane, Pulone, Kumia Nure, Kuswalane. Kumian Luyare Yari, Piazero met a Kamuma, Ubido Yaga Miha, Pimian Tana, Pulone Sura, Tilo Yan. Toda Sura Miga Leve, Long Journey, the Kaita Mago Duaro, Tiditara, Tinin Sasha, Mi, the Bogo, Poland, on Duga, Pianate. Moha Sura Mija, the Armado Ujinuri, Long Mamadi Lama. Timoha Miga, the guests in Pulu Dong Josia County. Pabulu Lesuro Shaka Sure Sulanyam Miha Leve Moha Migo, Chongyu Pido Tauya Tora Sure Machina de Miha Leve Moha Sure Mati Jem Migo, Chongyu Pido Tauya Suluraga Mati Ludale, Sulan Husure Jaga Mi Tauja Mati Ludale, Machina Chensure, Tora Mi Taujayara Tegano, Ramar Uyanu, Moha me metal on Tan, I may sue you. Shaga me the Tausia, Jamshihu, Toda me the Tausia, Jamshihu. Tegasin, the Bawa Loka Jirema, the Bawa Dia Jirema. Swellandia, Memoria, Bama Shira Maho, the Bodiari, Shibola, the Jamshiro, Shibola Jare, Spiro, Shogyo Jare. Eddie Mango Time, Solo Si, Solanian Sule, Jaga Mita Pamala, Madahu. Kuro Eddie Mandiango, Matide Adreja, Solandia, Lu Timide Akama, Solanian Sule, Jaga Mita Malaula, Taulare. Hoyala. Okay. Taka Odino di Bawa Diari de Ma. Machina Sia Sula, Tikeranga, Shira Maho. Junan Tora, the Bodhi, the Bodhi, the Council Missi. Council Mishi
ใจมุ่งมั่นบ่ใจมุ่งบ่เปียวๆมันลงสาชีทิพย์ဖြင့်ကိုရှင်တို့ဆရာကြီးဦးလက်သိန်းဟောထားတာကိုငငယ်တုန်းကကြားဘူးတယ်ပေတရောလည်းကြားဘူးပဲထင်ပါတယ်ရုပ်နာဆိုတာသဘောလေးပဲအဲ့ဒီသဘောဝတရားတွေထဲမှာတကယ်တော့ငါစိတ်တို့ဆရာစိတ်ဆိုးဆရာဆိုတာပါတာမဟုတ်ဖြစ်ဆရာအကြောင်းရှိလို့ဖြစ်လာတယ်ပြီးတော့ချုပ်ပြောက်သွားကြတယ်တကယ်လို့ဒါအဲ့ဒီအချက်ကိုသိမြင်နားလည်အောင်ကြိုးစားပြီးတော့ โมหะมีดอกกูตอกขึ้นไม่อยากอ๋อยินดันနိုင်เลยช่วยมาจีนะจีนဆိုတဲ့ဒေါသမီတောက်เสียအကြောင်းရှိပါမလားမရှိဘူးအဲ့တော့ဦးဇင်းတို့အကျဉ်းချင်းနားလည်အောင်ပြောရရင်မတိလို့သာဆွဲလမ်းညာတာမတိလို့သာနဲ့စိတ်တူညာတာအဲ့တော့ရာဂမီပဲဖြစ်ဖြစ်ဒေါသမီပဲဖြစ်ဖြစ်မောဟမီဆိုတာကိုအကြောင်းပြုပြီးတော့တောက်လောင်ညာရတာဆိုတာမတင်ရှားဘူးလားတင်ရှားတယ်ဒါကြောင့်မီးသုံးပါးထဲမှာမောဟမီကအဓိက အရေးကြီးတဲ့အနေထားမှာရှိမနေဘူးလားရှိနေတယ်အဲ့တော့ဒီမှာတော့မြတ်စွာဘုရားကအရိယာဓမ္မအာကုန်ဝိရိအရိယာတို့တည်တဲ့အင်မတန်မြင့်မြတ်တဲ့တရားတွေကိုသိမြင်လိမ်မှာကျွမ်းကျင်ခြင်းမရှိရတဲ့ပုဂ္ဂိုလ်ရဲ့တန်တမ်းမှာမောဟဆိုတဲ့မီးတောက်တယ်လို့အကြောင်းတရားလေးနဲ့တော့ပြောထားတာအဲ့တော့မောဟမီးဆိုတာဘာလဲလို့ပြောရင်အကျဉ်းမြန်ပြပြောရရင်တော့သစ္စာ၄ပါးကိုမသိတာကိုမောဟမီးလို့ဆိုရ ဘဝမှန်မြတ်ခန္ဓာမှန်မြတ်ဆင်းရဲဒုက္ခမြတ်တာပဲလို့လောကကြီးရဲ့ပထမအမှန်တရားကိုသိမြင်နားလည်မှုမရှိဘူးဆိုရင်အဲ့ဒါမောဟမီးတောက်တာကိုယ်ဘဝပဲဖြစ်ဖြစ်သူ့ဘဝပဲဖြစ်ဖြစ်ကုက္ခန္ဓာပဲဖြစ်ဖြစ်ဒုက္ခန္ဓာပဲဖြစ်ဖြစ်ဘသူ့ဘဝဘသူ့ခန္ဓာမျိုးမဆိုတကယ်စင်စစ်ဆင်းရဲဒုက္ခမြတ်တာလို့မသိဘူးဆိုလို့ရှိရင်အဲ့ဒါဘာမီးခေါ်မလို့မောဟမီးဒါပထမအမှ
अरे दुड़िया मंडिया का भाले लोजी ने जाजी ने पिचे ने जोड़े टन्ना लोबा दी सिंये दुखा वो पिसे लटे दिया सोड़े अच्छे नो दुखा सोड़ा लोबा जाऊं पिचा दिया सिंये दुखा दिया लोबा जाऊं पिचा लो मती वो मम्मी मूसो ये ऐरा भामी डाउ मोहा मी डाउ हो गया ना ताजा सिंये दुखा दिया तू जाऊं पिचा ले मोगो मैं जाऊं पिचा ले मोगो लोजी ने याजी ने पिचे ने सुने लोबा जाऊं पिचे डालू टुडिया हमारे यागो टीमिया नारे यां जोजा वो मलो ला लोए ना उजिनो टुडिया हमारे या निरोला देशा नेवां भावु जोड़ा लो नेवां सोड़ा लोबा चोया नेवां लो भोड़ा तनी आपने लोबा चोचें दी बने दुखा चोचें में लोबा मचुवे ने दुखा मचुनाय लोबा चौमा दुखा चौदालु तदिया लोगा जिया अम्मा दियाहु इरोरा देशा वो अदलाव लीरो तीमिये नाले थावु मलोगु ना लोरे अरागु मती उच्छो इने भारो मोहामी और ना उजेनु लोगा जिये सदुठा अम्मा दिया अरागा बाले चुलो मैं किन्हीं बा अच्छीमिये दिया दी दालिये दुखा वो चौसी रे दुखुरी लो नीला मेलो मगे शिबाये दुखा चौसी नाइजों स्वंतदी कोई वो तीमिया नाले या होला दुखा चौ आउट चानी रे ने लोलो मिया वो दुखा जी मार दुखा चौ तो आजी रे दुखुरी लो नीला हा मगे शिबा चिमिया दिया मेलो मगे शिबाये स्वाई तदी वो तीमिया नाले वो मलो होला लोरे तीमिये नीरे थे दुखा चुपो डे दगार मारो उजनो गुरु दें दबावा चूड़ा ने जा रही जो शीरां बो होला पहनी ने वे चूड़ा चूड़ा मगे शिबा तियामिया दीदना ने मनी उसो ये अरा दुखा चुजाऊं नीला गाऊं लो जोलो मियाओ तो लोगा जी मार दुखा गोटे के चूसी रहा मगे शिबा चिम्या तियां खुदा ने शीरे लो तीमिये नाले मादा ने मोहा मिया नीमे बो होला अरे उसी नो दिते साले वाले यार दितना हो तीम ये नाले मु मिशिरा हो भागो मरो मोहा ऐसे लो मीतो मा दड़वारी ये तना मा लाऊं जानी रे ये स्वाभिया तागो ये बीरो नागे गिरे दिम बिजे रटे कामे तू मुझे दे तोड़े की पाना ब्याबानी नरे पाना डी पाडी नो मोहे की पाना धमोले यारी यादमे आगो वीरे मदीजा मम्मी तो हा
ဘက်ကာယဆိုတဲ့ဒီဒုက္ခတရားတွေရဲ့အပေါ်မှာပြောမွေးပြီးတော့အကောင်းထင်ပြီးတော့ရင့်မှုပြီးတော့နေကြတာဟုတ်ရဲ့လားအေဒီမီးတွေရဲ့သတ္တဝါတွေရဲ့အပေါ်မှာနှိမ့်ဆက်နိုင်စွာဆိုးနိုင်စွာကိုမသိတဲ့အတွက်ကြောင့်ဒကာမတို့ဦးဇင်းတို့တွေရာဘက်ကာယဆိုတဲ့ဒီဘဝရဲ့အပေါ်မှာတွေ့တာမဲ့မောပြီးတော့ဆွဲလန်းပြီးတော့ရင့်မှုပြီးတော့ပျော်ပြီးတော့နေကြတာဘက်ကာယပြီးတာပါဇာဒါပြောတာနော် တကယ်စင်တဲ့မိမိတို့မှာဒကာမတို့ဦးဇင်းတို့ရဲ့အပေါ်မှာပြင်းပြင်းထန်ထန်နှိမ့်ဆက်နိုင်တဲ့ပြင်းပြင်းထန်ထန်ပူလောင်စေတယ်။မိဆိုတဲ့အတိုင်းပဲပွားလာတဲ့သဘောရှိတယ်၊မြားလာတဲ့သဘောရှိတယ်။မိဆိုတဲ့သဘောအတိုင်းပဲကူးဆက်တဲ့သဘောလည်းရှိတယ်။ဆိုကြပါစို့မိတွေဟာဘလို့ကူးသွားလဲ။မိတွေဟာဘလို့မြားလာတယ်၊ဘလို့ပွားလာတယ်ဆိုတာလေးနည်းနည်းလေးစဉ်းစားကြည့်မယ်။ဟုတ်လား။ဦးဇင်းတ
long john lavi solo si. Betty midi had the bureau long john nine day solo. Do the I mean solo with the bureau long john nine day. Yagadoda moa go chicken bureau way. Bajan kojin gamakisa popjanin. Lenya bureau sassi there was he do the right here. Tilo makomuri will jumi mam shit there solo. Swellan luda lien, kayagani ha, majara. Swellan luda lien, wazigani, majara. Adaluba machina luda lien, kayagan wazigan, muri, majara mola. Tayabida bagra hondo, nyansi bari, alo dago nale naimari. Sama doda moha, chongu bido, tadawari ha. Do the right muri, shen, my may bido, do the right bidi, sabido, tautam shivula, shide. ကဘာလောကကြီးဘာကြောင့်ပူလောင်နေကြလဲဘာကြောင့်အနေရင်းနဲ့ရောပြွန်ပြီးတော့စိုးရင်လည်းအနေထားမှာရှိနေတယ်လဲဆိုရင်အဲ့ဒီဒုသိုက်မီးတွေတောက်နေလို့ကဘာလောကကြီးဟာမငြိမ်းချမ်းတာပေါ့အဲ့ဒီဒုသိုက်မီးရဲ့အခြေခံဟာဘာဖြစ်နေလဲရာကဒေါသမောဟမီးဆိုတဲ့မီးသုံးပါးဟာဒုသိုက်မီးရဲ့အခြေခံဖြစ်နေဘူးလားဖြစ်နေတယ်နော်ရာကဒေါသမောဟမီးတွေတောက်ပါများလာရင်ဒုသိုက်မီးတောက်စရာအကြောင်းရှိဘူးလားရှိတ
ဒီတိတူကဆက်ပြီးတော့ဆွေးညှိသွားတာလောင်ကျွမ်းသွားတာဒါကိုမြတ်စွာဘုရားကကြီးရွယ်ပြီးတော့နော်ဘာဆက်ပြီးတော့ဟောတယ်ဆိုတော့ဒီရာဂဒေါသမောဟမီးတောက်တွေကိုအကြောင်းပြုပြီးတော့ငရေမီးဆိုတာတောက်ရတယ်ကလေးဆံမီးဆိုတာတောက်ရတယ်အပေဒီဝါမီးဆိုတာတောက်ရတယ်မီးတွေကူးသွားဖို့ဘေးတဘောင်တရားဟောလို့နားလည်ရတယ်နော် ဒီရာဂဒေါသမောဟမီးကိုအကြောင်းပြုပြီးတော့ဒုဒ္ဒယမီးတောင်တွေဒုဒ္ဒယမီးကိုအကြောင်းပြုပြီးတော့အပေဒီဝါမီးတွေတောင်းကြတယ်။ဒါနဲ့အဲ့လိုဆိုတဲ့ဒီမီးသုံးပါးကိုဘယ်ပုံစံဘယ်နည်းလမ်းဖြင့်ညီပတ်ကြမလဲဆိုတာလေးအဲ့ဒါဒီသနာမှာပဲမြတ်စွာဘုရားကနှစ်ချက်ကလေးပြောထားတယ်။ရေစရတ္တိဒီဝါယုတ်တာသမ္မာသမ္ဗုဒ္ဓတာလည်းနေတေနိဗ္ဗာန်တိရာဂတိနိစ္ဆံအတုဝတေညိနော သောတေကိပါဏမေတ္တာယနိဗ္ဗာန်တိနရုတ္တမမောဟေကိပါဏပညာယယာယနိဗ္ဗေဒဂါမိနိအဓိပ္ပာယ်ကပါပြောလဲဆိုတော့ဟောဒီဘုရားမြတ်စွာသာသနာရဲ့အတွင်းမှာငါသည်ဒီမိသုံးပါးကိုငြိမ့်သက်ဖို့ကြိုးစားမယ်ဆိုပြီးတော့လုံလဝရိယနဲ့အထုတ်နေတဲ့ပုဂ္ဂိုလ်တွေဟာတဲ့တေနိဗ္ဗာန်ပင်တိရာဂကိနိစ္ဆံအတုပတ္တိနောတဲ့ယာဂဆိုတဲ့မိကို အတုပဒီဟုသောအတုပဘာဝနာဒီဟုသောရေဖြင့်ငိမ့်တတ်ကြ၏။ဟောနိလန်ကလေးစရရတယ်နော်။ဆွေလန်ခြင်းဆိုတဲ့ရာဂမီးကိုဘာရှင်နဲ့ငိမ့်တတ်မယ်။အတုပဘာဝနာဒီဟုသောရေဖြင့်ငိမ့်တတ်ကြ။အတုပဆိုတာဘေးတဘောတရားဟောနုအဆိုတာကမရှိတာ၊တုပဆိုတာကတင့်နေတာ၊တင့်နေခြင်းမရှိတဲ့သဘောပေါ့။လူတွေသိသွားပြီဆိုတော့အတုပရှူကြပါဆိုပြီးတော့ပြေးကြတာတွေမရှိဘူးလား။ ရှိတယ်เนาะအတုပါရှူကြတယ်ပေါ့တကယ်တမ်းကတော့မသေးခင်မှာပဲလှုပ်ရှားသွားလာပြောဆိုနေတဲ့ဒီခန္ဓာမှားကိုပဲအတုပါကရှူလို့မရဘူးလားရလာပေါ့တည်တဲ့အတုပါရှိတယ်လို့မသေးခင်မှာလည်းပဲအတုပါမရှိဘူးလားရှိတယ်အဲ့တော့အတုပါတရားတွေဟာတကယ်စင်စစ်တရားဓမ္မတို့ဦးဇင်းတို့တာမန်မျက်စိနဲ့တောင်သိနိုင်မြင်နိုင်တဲ့အနေထားမှာမရှိဘူးလားရှိတာပေါ့တာမန်မျက်စိနဲ့တောင်သိနိုင်တယ်ဒါပေမဲ့ဒါကလည်းပဲသိမြင
အမတ်တမဲ့နေရင်တော့စိတ်ဟာအင်မတန်လှည့်စားတဲ့သဘောရှိတယ်မျက်စိနဲ့ကြောင်ကြောင်ကြီးမြင်နေရတဲ့ဒီကိစ္စမှာတော့မှနားမလည်းပဲရှိတတ်တယ်ဒါကမှမဟုတ်အရှင်ဘုဒ္ဓရှင်ရဲ့စိတ်ဆိုတာကအင်မတန်လှည့်စားတာနော်ဝိညာဉ်မာယူပမာနေစဝိညာဏစိတ်ဟာမျက်လှည့်ဆရာနဲ့အလွန်တူတယ်လို့ပြောထားတာလည်းကြားဖို့လည်းမဟုတ်လားကြားဖို့လေအဲ့တော့ဘလို့လှည့်စားတယ်ဆိုတော့ အတူပါဆိုတာထင်ရှားပါလေနဲ့တူပါလို့ထင်မိအောင်ထင်တာရှင်ရှိလားရှိတယ်ဟိုဦးဇင်းတို့ကျမ်းဂန်နေတဲ့မှာဆေးရဲ့လက်သားပုံကလေးကိုပြောထားတာတခုရှိတယ်ဟိုတပင်လုံးရဲနေအောင်ပွင့်နေတဲ့ပေါက်ပင်ကြီးတပင်ရဲ့အောက်မှာနော်တော်ကွေးတကောင်မြေကွေးတကောင်ကအဲ့ဒီပေါက်ပွင့်နေကိုအသားသေးတွေအသားခဲတွေလို့ထင်ပြီးတော့အောက်ကနေထိုင်ပြီးတော့ညှောနေတယ်အဲ့ဒါလေးတစ်ချက်ဝေးလိုက်တော့ အဲ့ဒီရဲနေတဲ့ပေါက်ပွင့်နေတဲ့ကတပွင့်တည်းအောက်ကိုပြုတ်ချလာတယ်အဲ့ဒီမှာအသားတုံးတော့ပြုတ်လာပြီဆိုပြီးတော့အတင်းပြေးပြီးတော့ဟတ်တယ်တဲ့အဲ့ဒီခွေကဟတ်ကြည့်လိုက်တော့မှဟာငါထင်နေတဲ့တိုင်းဒါကအသားတုံးမဟုတ်ဘဲဘူးဘာမှစားမရတဲ့သုံးမရတဲ့အရာပဲလို့သူသိတယ်ဒါပေမဲ့ခွေးဆိုတော့စဉ်းစားဉာဏ်ကမရှိတော့အော်အောက်ကျလာတာလည်းအသုံးမကျတာနဲ့တူရဲ့အပေါ်မှာရှိတာတွေကတ
ตัวเนี่ยอโบยหาฤทธิ์ได้นี่มาเว้ยโหลตีเตียะไม่กล้ามุล่ะก้องเนี่ยโตดอมีกวยก็ตอกวยก็ไอ้โหลตีดล่ะไม่ตีไอ้โหลเว้ยปุถุชนตัตวะฤทธิ์หาเลยเว้ยขณะกูก็ปลุกจาละได้อย่าฤทธิ์กูตาฤทธิ์ถ้าหาไม่ตื่นได้ไอ้อย่าฤทธิ์ย้อนชาโกอย่าฤทธิ์สะสุบโกอย่าฤทธิ์โหลทิญญะล่ะฤทธิ์ขณะกูบ่มาต้วยกัดนี่ได้เฉยมาတော့ไอ้ห่ากูไม่ตื่นได้ไอ้อย่าสะสุเสียโหลไม่ทิญญะวูฤทธิ์ ဟုတ်တယ်ဗျเนาะသွေးတွေဝါတွေထွေးပြီးပြီဆိုရင်လက်နဲ့ဝါနဲ့ထိကျင်လားစိတ်ထဲမှာဒါရှင်စရာပဲဆက်စုပ်စရာပဲလို့သိတယ်ဒါပေမဲ့ကို့ပါဇက်ထဲကသွေးကိုတော့မင်းရင်ဖြစ်ရင်မျိုးချနေတာပဲလေရှင်ရောင်းမှသိတယ်လားတကယ်တမ်းကဒီသွေးနဲ့အောက်ထွေးလိုက်တဲ့သွေးဟာအတူတူပဲမဟုတ်လားဘာမှကာလကွာသေးတာကိုထွေးပြီးပြီးချင်းကိုမကြည့်ချင်ဘူးအဲ့ဒီဥစ္စာကိုဒါပေမဲ့ပါဇက်ထဲဟာကျတော့ရ
ဒီကနေ့ဒီနေ့ကျွန်တော်တို့ဘုရားရှင်ကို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 ဘုရားရှင်က
ตะเกซอยินอิมตันป้าได้อีบยาเลยออกมาไม่ตื่นเต็มเนี่ยเย็นนี่เนี่ยสะสุบเผยกองเนี่ยที่จินเสียตู้จินเสียไม่กองเนี่ยอย่าชื่อเลยสุดาหลุไดไม่ตีหูล่ะตีเด้だแม้อีบยาเลยเนี่ยอุทาတော့อย่าว่ามิวๆขึ้นเนี่ยดาบ่นี่หุล่ะอะแล้วตะการมาတို့อุญญุเยี่ยงโหสู้ชะเนี่ยเนี่ยแท้แม่ขึ้นเนี่ยส่วนเนาะอเนเนี่ยอะญาก็တော့ลิจินมาဖြစ်เลยแหละหุล่ะอะแล้วอัตุปะติญญาสู้ล่ะอะห่ากูเผาะล่ะไม่ตื่นเต็มดาโหอ่ําห
ตั้งแต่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 ตั
ตะเกลุจีมาดีอลุเยกูเยสิทธิ์กูบลาญิงจันซีနိုင်တယ်လဲဆိုတာကပေါ်တယ်နာဟုတ်ရလားအေးဒီနေရာမှာမြတ်စွာဘုရားကအဲ့ဒီအတုပတင်ညာမတင့်တယ်တာကိုအမှတ်ရတယ်ဆိုတဲ့အတုပဘာဝနာဖြင့် ยากะโซเรซวนแลญญีมีโกญิงบัจจายะเมะโลเมสวาพะยากะนีลันไปละตะกะดังกะยากะมีโกเลยเวตะกะธรรมะโตอุญญิณุฤยปั่วตั่วโลรอมะยะโหยากะมีกะอปอยันจิเห็นเนาะตอกหลองนี่ได้เฉยมาปูเรโลใต้มะเทียนหาโกตะโจซุโลชิยากะมีโกปูเรโลมะเทียนได้อะเพียงตายาเตยาช้ำตาเรโลเทียนนี่ตาลองชื่อเลยเฮ้ยล่ะ နောက်ဆွေလန်းညင်းမီးကိုဆွေလန်းနေရတာကိုပဲအရသာတမျိုးဆိုပြီးတော့ဒါနဲ့ကြည်နူးပြီးတော့နေရတာမရှိဘူးလားအဲဆွေလန်းညင်းမီးကဘယ်အချိန်မှသူကအကြီးကြီးကျယ်သူ့ရဲ့အစွမ်းတက်တီကိုပြလာနိုင်လဲဆိုရင်
ကိုယ်ဆွဲလန်းထားတဲ့အရာပျက်စီးတဲ့အချိန်မှာသူဟာသူ့ရဲ့အဆွမ်းတတိကိုအကြီးကြီးပြလိုက်တယ်အဲ့ဒီအချိန်မှာဒကာမတို့ဘလောက်ပူရတယ်ဆိုတာအင်မတန်ထင်ရှားတယ်ဒါကြောင့်ဆွဲလန်းခြင်းမီးဆိုတာကိုလည်းပေါ်တွက်လို့တော့မရဘူးအတုပဘာဝနာဖြင့်ကြိုးစားပြီးတော့ညီတတ်ကြဖို့မလိုဘူးလားလိုတယ်အဲ့ဒါဆွဲလန်းခြင်းရာကမီးကိုအတုပဘာဝနာဖြင့်ညီတတ်ဖို့နောက်ဦးဇင်းတို့ဒုတိယ ဒေါသကိပါဏမေတ္တာယနိဗ္ဗာန်တိနရုတ္တမဒါကလေးကိုဒီကလေးဥစားပြီးပြီးတော့ပြောရတာဒေါသကိပါဏမေတ္တာယနိဗ္ဗာန်တိနရုတ္တမဒေါသဆိုတဲ့မီးကိုမေတ္တာတိဟုလို့ရေပြည့်နှိမ့်သက်ဖို့ကြိုးစားရမယ်လို့မြတ်စွာဘုရားကဒုတိယနည်းလမ်းကိုဆက်ပြီးတော့ညွှန်ကြားအဲ့ဒါဘိသဘောင်တရားဟောနေတရားကောင်းရှင်ပေးထားတာကဘာလဲတော့ဒေါသမီးနဲ့မေတ္တာယီလို့တရားကောင်းရှင်ပေးထားတာနော် အဲ့တော့ဒေါသဆိုတာမီးပါဆိုတာလေးကိုပထမကြည့်ရပြန်ပြန်နားလည်မယ်ဆိုရင်ဒီဒေါသမီးကိုငြိမ်သက်ဖို့ကြိုးစားတဲ့နေရာမှာပို့ပြီးတော့စိတ်တည်းဟာအားဖြစ်လိမ့်မယ်ဟုတ်လားဒေါသရဲ့အဖြစ်ကိုမြင်ဖို့မေတ္တာရဲ့အကျိုးကျေးဇူးကိုမြင်ဖို့ဟိုကျန်ကနေတဲ့မှာမေတ္တာတရားကိုပွားများဖို့ကြိုးစားတဲ့နေရာမှာမေတ္တာရဲ့အကျိုးဒါကိုသိမြင်နားလည်ဖို့လိုတယ်ဆိုပြီးတော့ညွှန်ကြားထားတာရှိတယ် ဒေါသမီးကိုငြိမ်သက်တဲ့နေရာမှာလည်းပဲဒေါသရဲ့အပြစ်တွေကိုတတ်နိုင်နေမြင်ဖို့ကြိုးစားရမယ်ဆိုတာကိုလည်းမြတ်စွာဘုရားညွှန်ကြားထားတာရှိတယ်။ဒါကြောင့်ဘိသက်ပေါင်းသူတော်ဘောင်တို့ဒေါသမီးကိုမေတ္တာရေဖြင့်ငြိမ်သက်ဖို့ကြိုးစားတဲ့နေရာမှာကြိုးစားခြင်းစိတ်ပုံမထက်တန်လာအောင်ဒေါသဆိုတဲ့မီးရဲ့တတ္တဝါတွေရဲ့ပုံမှာအင်မတန်ဆိုးနိုင်တဲ့အစွမ်းတတ္တိတွေကိုတတ်နိုင်နေမြင်နားလည
ကောရဏတုတ်တံဆိုတာကိုအခြေခံပြီးတော့ဒေါသဆိုတာတတ္တဝါတွေကိုဘယ်လောက်နှိမ့်ဆက်နိုင်တယ်လဲဘယ်လောက်အကျိုးမဲ့ဖြင့်ပျက်စီးအောင်ဖြည့်စီးနိုင်တယ်လဲဆိုတာလေးကိုပြောကြည့်မယ်ဟုတ်လားကောရဏတုတ်တံမှာမြတ်စွာဘုရားကဒေါသတရားဟာဘယ်လောက်ဆိုးရသလဲဒေါသရဲ့အဖြစ်တွေဟာဘယ်လောက်များတယ်လဲဆိုတာကိုတစ်ဖက်လှည့်ကလေးနဲ့မြတ်စွာဘုရားဟောထားတယ် အဲ့ဒီတုတ်တံမှာဒေါသရဲ့အပြစ်ကိုခုနှစ်မျိုးလောက်မြတ်စွာဘုရားဟောထားတယ်။သိလား။ဒေါသရဲ့အပြစ်ကိုခုနှစ်မျိုးလောက်ဟောထားတယ်။ခုနှစ်မျိုးလောက်ဟောထားတယ်။အဲ့ဒီတုတ်တံကိုဦးဇင်းတို့ညောင်းလေးပင်တော်ဆိုကြီးကလင်္ကာလေးတစ်ခုစီပြီးတော့ပြပြဆုံဆုံအတူချုပ်ပြီးတော့ပြောထားတယ်။နော်အချက်လက်တွေအကုန်ပါတယ်။ဒါပေမဲ့လင်္ကာလေးတစ်ခုထဲနဲ့ပြောထားတာ။အဲ့ဒီလင်္ကာလေးကိုရွတ်ပြီး
ပြောမှာနော်ပြီးလို့ရှိရင်အဲ့ဒါဘယ်လိုဆိုကြည့်ရမလဲဟုတ်လား အယုတ်ဆိုးစီတွေ့သည်စင်ရဲ့ကိုကျိုးနေရပြကွဲစီစဉ်ချွေရမိန်လည်းရမိတ်ဆက်ပြက်လက်အပေဖြစ်ခုနှစ်ရန်သူကြိုက်လောကကြီးမှာကိုယ့်ရဲ့ရန်သူတွေကိုကိုမုန်းနေတဲ့သူတွေသဘောကျသွားသည်မဲ့အချက်ခုနှစ်ချက်ကိုဒေါသကဖြစ်အောင်လုပ်လိုက်တယ်တဲ့ဒေါသရဲ့အဖြစ်ကိုတစ်ဖက်လက်လေးနဲ့ပြောပြတာမြတ်စွာဘုရားကပထမဒေါသရဲ့အကျိကဘာလဲဆိုတော့ အယုတ်ဆိုးစီဒေါသဖြစ်လာပြီဆိုလို့ရှိရင်ရုပ်ရည်ပျက်စီးသွားတယ်တိလားပင်ကိုကကြည့်ကောင်းရှုကောင်းနဲ့ရုပ်ရည်ရှိတဲ့ပုံကိုယ်ပင်ဖြစ်တော်လည်းပဲဒေါသဖြစ်နေတဲ့အခိုက်အတန့်မှာတော့ကြည့်ကျင်နေရမြင်ကျင်နေရမကောင်းတော့တော်တော်တော့အံ့ဩနေရကောင်းတယ်နော်ဒေါသရဲ့အစွမ်းတတိကဟိုမျက်လုံးပုံတရားနှာခေါင်းပုံတရားမျက်နှာပုံတရားပါးစပ်ပုံတရားတွေဘာမှပြောင်းသွားတာမဟုတ်ဒီရုပ်ဒီရုပ်က
ว่าจ้าตัวเลยโดนอะไรพี่นี่เลยใครจะมาเราเป็นกูว่าจมูกหน้าบาร์เลยปกูเป็นพี่ตัวเลยเว้ยจีมก้องชิมก้องพี่ตัวเราเราโดนตีจ้าเลยแล้วอุ้งอาเส้นหน้าจีเลยโอ้ส่วนอะไรเด็ดโดนอะไรรู้ป้ามาตีดีตาตาจ้องเล่ตัวเราบ่หูเพี้ยเนี่ยชิวกะจีรู้ชิวรู้มาก้องเราแล้วเวลาบ่ตัวเราเนี่ยกูยังยุ่ยฮะไอ้ตัวพี่สีตัวเราปัจจุบันดูเจียมเป็นพี่เจียมเป็นบ่หูบ่าวเฮ้ยนะ ที่ดาวิเมโดนาพิลาวิชนอยู่ยี่การอบเจ็ดตัวละอามาเมเฮ้ยนะไอ้ลูกกูมาโดนาเดียจัง
Chimagong, Shumagong, Yoyi, Yesi, Dora, Bumia, Bone Luri, Kuya Yanuriga, Tigame, Ningame, Suyu, Taboja, Mami, Tanjora, Hola, Ugado Yanuri, Bone Luri, with the Voja, the Genesi, Shibabado, Dodo, Dora, Bone Luri, Kuya Yanuri, the Voja, Lupi, like Lupiora, Huyala, Tajapatama, Dora, Yeti, Pale, Sodoshi, Yoyi, Yesi, Yesi, Yete, Swampati, Shire, Epsi. No, Tinia Vita Bandarano. Toda de Ayoye will just see it, Suraga. Piso Bam, Shinne, Akaitama, Yoye, Yasira, Ziva Yola. Then they are assessed for Warango Arima. So are Yoye, who Pajang Yadale, so that the Paima live. T. Toda will mess up your hot. No, Pita Bandarano, Lujin to Wimelo, Yoye, to Yadala. I do bones are new in Hola. ပုံစံမျိုးမျိုးနဲ့နော်အဲ့ဒီမှာတချို့ယုတ်ရင်ဟာကြည့်လို့ကောင်းတယ်တချို့ယုတ်ရင်ဟာကြည့်လို့မကောင်းဘာကြောင့်အဲ့လိုကြည့်မကောင်းရှုမကောင်းယုတ်စင်းအင်ဟာဆိုးဝါးတာလဲဆိုရင်ဒေါသကြောင့်ဆိုးဝါးတာတဲ့မြတ်စွာဘုရားဟောထားတာဘေးတို့ကြားဦးတယ်မဟုတ်လားဟိုဦးဇင်းတို့ဆူလကံမှာဝိဘင်္ဂသုတ္တံပါလေသူကလူလည်းငါမြတ်စွာဘုရားကိုလာမေးလို့ဖြေထားတာဘေးတို့ကြားဦးတယ်နော်ဟိုမြတ်စွာဘုရား
နောက်တော့သေးပြီးတဲ့နောက်သူသားရဲ့အိမ်မှာပဲခွေးကလေးဖြစ်တယ်အဲ့ဒါမြတ်စွာဘုရားဆုံးကကြွလာတော့မြတ်စွာဘုရားကိုဟောင်းတယ်အဲ့ဒီမှာမြတ်စွာဘုရားကသင်ဟာလူဘဝတုန်းကလည်းပဲငါ့ကိုခေါ်ဓမ္မခေါ်ဓမ္မနဲ့ရင်းရင်တည်တည်ခေါ်ဖို့တုံ့နှုံးနေတာအခုခွေးဖြစ်တော့လေဟောင်းမြန်ပြီသင်မကြခင်ဦးကြီးရောက်လိမ့်မယ်လို့မြတ်စွာဘုရားကအဲ့ဒါလို့အမိန့်ရှိတော့သူ့ဘာလို့လဲငါအဲ့
ဒီမှာမြတ်စွာဘုရားကသင်မယုံဘူးဆိုလို့ရှိရင်တဲ့အဲ့ဒီခွေးကလေးကိုနှုတ်ကနာသမင်းကျွေးပြီးတော့ခွေးလေးအိတ်ချင်းမုံဝံဖြစ်နေတဲ့အချိန်မှာကြောကိုပုတ်ပြီးတော့အဲ့ဒီခွေးကလေးကိုအဖေးလို့ခေါ်တဲ့ဟုတ်လားခေါ်ပြီးရင်အဖေးကျုံမသိအောင်မြုပ်ထားတယ်ပြည့်စည်ဥစ္စာငါမျိုးရှိတယ်အဲ့ဒါပဲနာမြုပ်ထားတယ်ပြပါလို့ပြောရင်အဲ့ဒါအဲ့ဒီခွေးလေးကမြုပ်ထားတဲ့နေရာတွေကိုလက်န
ตุลาวาระเนี่ยอดีตแล้วสุซวยมั้ยဆိုပြီးတော့မြတ်စွာဘုရားခိုင်းတဲ့အတိုင်းသူလုပ်တယ်အဲ့ဒီမှာခွေးလေးကမြုပ်ထားတဲ့ပစ္စည်းတွေကိုမပြဘူးလားပြတယ်အဲ့ဒီတော့မှာဩယဟန်ဂေါတမဘဝတော်ဖြင့်ဖုံးကွယ်ထားတာကိုတောင်တိနိုင်မြင်နိုင်တဲ့ဉာဏ်ရှိတယ်ဆိုပြီးတော့သူကြည်ညိုသွားတယ်ပေါ့အဲ့ဒါကဘာလဲဆိုတော့လူကျင်တူပြီးတော့ရှားရှိထားတဲ့အကျိုးရလက်ခြင်းမတူကြတာဘာကြောင့်လဲပေါ့
tchu yau la de tchu yau ga ma la ho la ai ma mya swa phaya ga yau la chin yau ma la chin ye a chang go dosa a chi chin mitta a chi chin go mya swa phaya ga ho tha da mitta a chi de pogo ri phit lya bwa ma yau la ma bwa no dosa a chi de pogo ri phit lya bwa ma yau so me bwa အဲ့တော့ဘေးသာကောင်းတို့တော်ဟောင်းတို့ဒေါသသည်ဖြစ်နေတဲ့အခိုက်အတန့်မှားတာနဲ့ရုပ်ရည်ကိုပျက်စီးစေတာမဟုတ်ဘူးရှောင်းရံဘဝရရခန္ဓာမှာရုပ်ရည်ကိုပျက်စီးစေလိမ့်မယ်ဟုတ်ရဲ့လားဒါကြောင့်ဒေါသရဲ့ပထမအပြစ်ဘာလဲတော့အယုတ်ဆိုးစေလို့ဆောင်းဘုကအဲ့လိုပြောထားတယ်နော်အယုတ်ဆိုးစေတွေ့သည်ဆင်းရဲဟောတုတိယဒေါသရဲ့အပြစ်ကတော့ တွေ့စီဆင်းရဲတဲ့ဆင်းရဲရဲ့နေရာလေးလို့ပြောတာဒေါသမဖြစ်နေတဲ့အခိုက်အတန့်မှာဆင်းရဲရဲ့နေရာသွားနေရင်လည်းမချမ်းသာဘူးအိတ်နေရင်လည်းမချမ်းသာဘူးထိုင်းနေရင်လည်းမချမ်းသာဘူးစကားပြောနေရင်လည်းမချမ်းသာဘူးဓမင်းစားနေရင်လည်းမချမ်းသာဘူးဘာလုပ်နေလို့မှမချမ်းသာဘူးဒေါသဖြစ်နေတဲ့အချိန်မှာတော့ဆင်းရဲနေတာပဲတခြားဦးဇင်းတို့ကျမ်းဂန်နေတဲ့မှာဒေါသကိုအနာရောဂါနဲ့တူတယ်လို့မြတ်စွာဘုရား
ပလောက်ချမ်းသာတဲ့တတိယကြီးပဲဖြစ်ဖြစ်ပလောက်ပညာတတ်တဲ့ပညာတတိယကြီးပဲဖြစ်ဖြစ်အနာယောဂပြင်းထန်စွာနှိမ့်ဆက်နေတဲ့အချိန်မှာချမ်းသာတယ်လို့ပြောလို့ရမလားမရဘူးဟုတ်ရဲ့လားအဲ့လိုပဲဒကာတော်မတို့ဥဒ္ဓနုယတ္တနာမှာဒေါသဝင်ရောက်လာပြီဆိုရင်
ฉันน่ะเลยรู้เปียวรู้เปียงไอ้ฉิงก็တော့เตชะบ่ซินเยเนล่ะแต่จังซาแรกก็တော့ติติจังๆเลยทุกข์ขันซินเยเยตะยียะไอ้เสยยาอีเตซินเยเยไอ้ยาเลยเป็นไอ้ยาเนี่ยมาโหเวเล่นไล่ดิเวเล่นไล่กูหมูเนี่ยปู่กูเยกูไม่จีเน็จเจดิกูตุยพี่แล้วกูมาซินเยเนล่ะ เออดูโดดาไหนเสร็จโลกูย้อมสิย้อมสิยะเป็นมาနေတာวะเนี่ยกูเยยันตุฤดิกูกูมုံးเนี่ยหลูฤดิก็ตีแก่แม้เมียนแก่แม้สุรุษิหวานตาจ้ามาเว้ฤดิหุยล่ะกูก็တော့มုံးเนี่ยหลูฤดิกูหวานตาได้จริงเนี่ยใส่เบ้ชื่อว่าดูตลอดโดดาก็มုံးเนี่ยหลูฤดิยันตุฤดิหวานตาอ๋อลุบไปไล่เด้โหลပြောล่ะเนาะเป็นเฉ็ดชื่อตัวฤดิเนี่ยเฉ็ดชื่อตัวฤดิ ยุโซดีตุยติสินเยโกโจเนยุยนัมเบอร์2อัจฉะโดดาผิดล่ะโลชื่อโกโจจีเนเตติตะกะมะรุอุจินโลกะจีมาอจีเจสมิจีดาริตุยลาไปชื่อเฮโกโจจีรอเนมาบีโลပြောยะล่ะไม่ใช่โหล่ะใช่ดิมาเมสวาพะยากะโดดาผิดไปชื่อเนาะเอ้อโกโจเนเตติติตาโกอุจินโลเมงวนสรพะยาจีกะลิงกาลีสีทาเด ปัญญาเกษาอวาวะไนกอดาล้วมหมู่อเมสูจังโจชีโกเป็นจุเมถินเลยจุเป็นศีลมะศีมัดอยู่จุจ่อปัญญาจุมะมะดีลงงานเก่งงานเกษาดิอวาวะฤดูปลุกจะได้ส่งยัดจะได้เนียมาโดตะโซเรอเมกอดาล้วมหมู่ล่ะไปชุโลชิเนี่ยโจชีโกเป็นจุเมถินเลยอ๋อโจชีดาฤดูอโจไม่ศีหูโลถินแต่ โจเป็นศีลมะศีมัดอยู่จุจ่อปัญญาโจมะมะดีเดอโจศีดาฤดูก็เลยอโจไม่ศีหูโลถินแต่อโจไม่ศีดาฤดูก็เลยอโจไม่ศีหูโลถินแต่เอ้อโลญาญญีนี่หม่อมมาไปแล้วลุ้มไม่ลุ้ยาลุ้มเปียวไม่เปียวอะไรเปียวไปแล้วอโจยีกองๆเนแต่เดเฮาล่ะถ้าจังเปียดาบาตระหวนโนโทษะผิดล่ะไปสุโลษิญญานนี่ก็ต้งตัวอ่ะอมีนนี่ก็ผ่องผ่านตัวล่ะ ไอ้ที่มาลุ้มไม่ลุ้ยาเปียวไม่เปียวยาตุยตุยได้เนี่ยลุ้มเปียวไปတော့ปี้တော့มาตาเนี่ยทุกข์อจีจีဖြစ်จักล่ะဟုတ်ยะล่ะถ้าจังเปียตะบังตระหวนโนโทษะดิตัตตวะฤดูอโจไม่ผิดเลยผิดสีไหนเลยอโจเนสีแท้ๆที่ทุฏฐายะนองนาลีมาပြောท่าล่ะนี่อนนทโบจะได้อุเถนก็โทษะเตียนหาโทษะผิดล่ะไปสุโลษิเองอิมตันแค่ๆได้กิสะฤาอลนล้วยกุตุโลဖြစ်ตัวเอง ติล่ะบาပြောတာတော့ဆိုတော့ဒေါသမဖြစ်တဲ့အချိန်မှာမလုပ်ရဲတဲ့အမှုကိုဒေါသဖြစ်တဲ့အချိန်မှာလွယ်လွယ်လေးလုပ်ရဲတယ်ဒါပြောတာเนาะဒေါသမဖြစ်တဲ့အချိန်မှာမပြောရဲတဲ့ခက်ခက်ခဲခဲပြောရမယ့်ကိစ္စဒေါသဖြစ်နေတဲ့အချိန်မှာလွယ်လွယ်ကူကူပြောရဲတယ်ပြီးမှသာလဲအကိတထောဝတပ္ပတိမီးလောင်ခံရတဲ့လူလို့ပူလောင်ရတာတဲ့เนาะဒါကမှတော့ဦးဇင်းတို့ပုထုဇင်းတွေမှာအဲ့ဒီတိုင်းမသွားဘူးလ
ကျုံနေတဲ့ကိစ္စတွေကိုလွယ်လွယ်ကူကူပြောဆိုလောက်ကန်ပြီးတော့ပြီးမှသာမျက်ရည်နဲ့မျက်ခွဲဖြစ်ကြတာနော်ဟုတ်ရလားတာကြောင့်ပြေးတဲ့ပေါင်းတော်ဟောင်းတို့ဒေါသဖြစ်လာပြီဆိုလို့ရှိရင်ဉာဏ်မင်းနေပေါမလုံးမိလို့ရလို့ပြုံးမိပြောရပြောပြီးတော့အကျိုးကြီးကောင်းကောင်းနေတဲ့တဲ့အဲ့ဒါလို့ဒေါသကြောင့်ကိုယ်မှအကျိုးနေတာကိုမြန်မုန်းတဲ့လူတွေကမြင်မဲ့သိမဲ့ဆိုရင်မဖြစ်ကြဘူးလ
ကိုယ်စီစီဟုတ်စီစဉ်ဥစ္စာတွေပျက်စီးသွားတဲ့တေးတွေဒေါသအာကြီးလို့ရှိတယ်နော်ဒေါသတစ်ချက်တွေ့ပြီးတော့ပြုမိမှာပြုမိမှာဖြစ်ပြီးတော့တချို့ယုံကကနာရောက်အမှုတွေဘာတွေဖြစ်ပြီးတော့စီစဉ်ဥစ္စာတွေအလုံးနဲ့အရင်နဲ့ပျက်စီးဆုံးဆုံးသွားတာတွေမရှိဘူးလားရှိတယ်နော်ဒေါသအာကြီးလို့အပြုံမှာတစ်ချက်ကြောင့်တချို့စီစဉ်ပြတ်သွားတဲ့လူတွေရှိတယ်တချို့ဘဝမှာပြတ်သွားတဲ့လူတွေတောင်ရှိတ
अरे रे मार ठाउ ना रे अच्छे ना रे शिक्षण जो लाऊँ शिए अदने शिक्षे जोड़े डांग बारे ऐडा उसे दिखे सेना बीरा टीलूडी रे का अम्याजुगा रो डोडा खाईना को लोमी लो डोडा खाईना को ब्योमी लो टीरे को यावला जारा ने टूरे लो उसे ना सेना बीरे विदा डो ठाउ का लाम दे सेना जी नो डोडा ये लच्छे जाऊँ
Pawari Pyajara, Siri Pyajara. Oh, yeah. Oh, you know. Dodam Jilavi Soloshi, Kaka Kaka Kishari, Halulu Pipiro, Siri Pyatari, Pawap Pyatari, Pyomes, and Pyodari, Yangi Shirabo. Maji Soro Pyaji Hotara, Liku Amayare. Longer than Tanguya, Chaucer the Kuniga. But they knew Munir, the hard doors were you are cheating. Radagaji and Namega, who eat it. Two months meeting the Yoshida, Maji, Maji. Radagamai song got a deep meeting the Yaku, Jesu, Jimmy, or Nira Boni. Radami, Jiga, then the Sejo, and Gemariga at the Quarter, San Nijo, San Nevashi. Radasili, Lipido, at the Muva Jambu Purani. Radanero, Nimaneo, Eoma, Timido, Silly Lady in it. มาผิดแต่ตัวญีมาโกขอเลยไปขอล่ะเลยสรุปชัวอู้เจ้ามาอญิงมวยชื่อเนี่ยตั้วจีอ่ะอ๋อโหลขอล่ะเออญีมาผิดแต่ตัวมาไล่ชื่อเออมาผิดแต่ตัวขอดาไม่อยากออกล่ะสรุปสิจ้ะเซ่เอริมาญีมาก็เลยตู้โหเซ่ล่ะสรุปเปลี่ยนเซ่ล่ะบ่เอริมาอม่าก็กูโหเซ่อ่ะบ่ล่ะสรุปสิทธิ์ดูพี่รอสิริเลยยังสรุปบ้านเนี่ยมาก็กัดจีก็เลยชื่อเนี่ยกูเออกัดจีเนี่ยดีญีมาเลยโหปิดแท้ล่ะ แล้วก็สู้เย็นเนาะเว้ยเป้ยินอู่หมู่กัจจีก็ป้าใส่ไอ้เจ้ามาฮ่าๆบาดิลงไม่มาเลยตะคาเลยตื้อยู่ตันอยู่เนี่ยตั้วไปแล้วญีมาเลี้ยวโหป่วยเลยเออญีมาเลี้ยวฮะตู้เล่เท่มาเว้ยตื้อดิซีจาไปแล้วป่วยเจ็บไปเตยชาเลยเนาะเออดิญีมาเลี้ยวเราก็ไปไปแล้วตู้โกไดแม้อพังขันมาเลยไอ้อม่าก็เออฉันน่ะจิตู้มาท่องนี่แหละจ่ายอ่ะเนี่ย เพยี้มาเลยเว้ยตะมีเนี่ยเดียวขี้ราเดียวก็ซုံးเนี่ยเดียวก็ถองในมาเนี่ยดีอม่าหาล้นลาไปส่วนเลยเว้ยสิทธิ์ช้ําตาหมู่ยาบ่สรุปล่ะไม่เลยงาไอ้มะดันชิดเนี่ยญีมาเลยหางั้นเลยเจนเนี่ยตีท้องชาเลยสรุปแล้วน้องตาเตียเนี่ยปูปูลองๆอจิงกุญยาบ่ยาเลยอะตะเด็งงาผิดพอลาเนี่ยดอดาเตียบ่ไม่ทิ้งชุบไล่ไหนน่ะเนี่ยอจี้อเจบวชโหผิดซีตัวอ่ะ ถ้าอย่างโดดอาจีได้ปกติตรีท้าได้อ่ะสิล่ะก็ตะฉิ่มมาไล่เนี่ยตะชู่อม้าเลยล่ะเปลี่ยนรู้ไม่ได้สิเปลี่ยนรู้ไม่ได้อม้าส่วนใหญ่กิจสารไม่ใช่เปลี่ยนรู้ไม่ได้อม้าอยู่เปลี่ยนรู้ตึกขึ้นอม้าอยู่ส่วนใหญ่อาจารย์นี่น่าจะได้อาจารย์ไม่ใช่หรอกล่ะใช่เลยถ้าอย่างเนี้ยสอบพยาบาลโดดอาจีรู้สิยังกายกรรมวจีกรรมนี่จุ๊จ่อมาอยู่ไปแล้วซีเซอุษาฤทธิ์ปฏิเสธได้ตะเนียอาชีพเบิดบอดตระกูลโชชื่นไปแล้
लोरे हो उजनो कमलुम यो नेरे गो तेया बोए ते खातवा हो बुरे लोगे ने तुमने ने लावला आई मात्रे ने तो कुचा श्वादे यो आ लुनिया का मैंने चेंस आई बिरो सांगे सीला ये ने ने ली पुमी तो आ कहने यो लोग आले मूरी आले पावा बो अलो टीमी तो आरो ने यो लोग सांगे ये बिरो मैं आवला तो दिशीले मैं आवला तो दिशीले तो दिशी ये मैं टाइये ला मैं टाइये बो बिला सांगे जेंस चेंस टाइम आनो अरासिंगो बिरो अरी नारे सांगे रिवो ना दीदी सो बिरो अशिंगो अभियन लोग जेंस बिरो ने यो जेंस सांग बिरो टाइया ने यो लोग बो जेंस बिरो तेरे दीला ना डे गाइड मान्या अल्लाह यूरे माइटे सो ला पिंगु गारो मयू अरा डोडा वाला लो यू द्वारा हो या ना डोडा पिछ लाये लू ये न्या हा बा पिछ द्वारो अमांग फोंग द्वारा ताजा उजिनो इदी उबारी रो मावे दुठो अच्छा नागा नदी दुठो दम्मा नपतति तरा अंडा दम्मा होति यं डोदो हरति नरं सो बिरो गाथा ले देबो हो थाला छिके डोदा ल्वन बो ला ले सो लो छिये अजो चांग असो कांग बा मा मति रो नो डोदा ल्वन बो ला बी सो लो छिये एरी अखाई ता एरी दे देन गा मा एरी पोगो अट्वे अमाई अमांग नी लो छित तो रे होला दाजा बेदा बाउ तरा बाउ लो डोदा छिये माई मांग मु मिसि आंग जोदा या गो मलो होला लो रे अदा म्यासवा ब्या गा दी चेतना मा डोदा आ जी लो छिये सीसी नी पेसी तो रे दे एरा वो म्यान मौ ने लु रे यान लु रे गा ती गे मे म्यान गे मे सो लो छिये वांदा जा मा बे रे गा मौ ने लु डोदा जा पेसी नी रे सो दा गो ती ये वांदा मा बो नो गो गा रो मौ ने लु रे गो वांदा दे जिने से बे छि वा बलो तो दो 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 दो
लखन तीन पैठा रे दो दिया अदलो निशन नहीं रहा शीरे चला गो नाले था जावो मलूला लोडे अदब ने चेसी तो आवीरो अयो सोजे तुझे से ये कोजो ने ये प्यकुए सीजे दिया तो आवी ना प्यकुए सीजे चुईया मिले ये ओ नागु म्या उप्ये चुईया मिले ये सोला चुईया सोला यदा सोले पाली जगावो दुगा भमामु प्यूठारा เนาะยตสุรากอฉุยยานนเลนิเวยะเดอจอซอกုံตะเดนนำเมจีเจนดาโกยตปอหุล่ะโตนอาจีเดปู่กูเมียเอรี่นำเมกองนี่เอรี่กုံตะเดนนี่เอรี่ตึกขานี่หุล่ะเอรี่อฉุยยานนี่อจอซอนี่อกုံลงปิสิซอได้เด้เนาะเปตะบังตะระบังโนสิมันเนกုံกะรีตะคูยาโกนำเมกองนี่ตะคูยาโกซอดาไม่ล่วยบ่าว เนาะอฉิงอยู่ပြီးတော့တော်တော်ကြိုးစားမှဂုံဆိုတာနာမည်ဆိုတာလေးရအောင်ဟုတ်လားအဲ့ဒီခရခဲစီတိစောက်တာရတဲ့ကိုယ့်ရဲ့ဂုံတဲ့လေးကိုယ့်ရဲ့နာမည်ကောင်းလေးဟာဒေါသတစ်ချက်ထွက်လိုက်တာနဲ့အဲ့ဒါဘုံကလေးပြုတ်ကြသွားနိုင်တယ်ဒေါသမှာအလောက်စွမ်းနေတော့ဒီကကြီးမိုင်းမြာဟုတ်လားဒါကြောင့်ဒေါသဖြစ်လာလို့ရှိရင်ကိုယ့်ရဲ့ဂုံနေသိခါလေးကြပြီးတော့အရှက်တကွဲအကျိုးနဲ့ဖြစ်တဲ
ကြာဆင်းသွားတဲ့တေနော်နံမယ်ရီပြတ်သွားတဲ့တေဒါကိုပြောတာအဲ့ဒါလို့ကိုယ်မှာဒေါသကြောင့်ကိုယ်နေပြပြီးတော့နံမယ်ရီပြတ်ပြီးတော့အရှိတေကိုယ်ရဲဆိုတာကိုများကိုယ့်ရဲ့ဘုံနဲ့လူတွေကတိရဲ့မြင်ခဲ့မယ်ဆိုရင်သဘောကြကြမှာပဲတဲ့ဟုတ်ရဲ့လားအယုတ်ဆိုးစီတွေ့နေစင်းရဲ့ကိုချိုးနေရွေပြက်ွယ်စီစဉ်ချွေရမင်းရဲ့မိတ်ဆက်ပြက်လက်အပေဖြစ်ခွန်နေရန်တို့ချက် နမချောက်အပြစ်ကမိတ်ဆက်ပြက်လက်မိတ်ရွှေတွေပျက်စီးသွားတဲ့တေမိတ်ရွှေတွေကကိုယ့်ကိုခွာသွားတဲ့တေဆိုတာကိုပြောတာကိုယ်ကထိကနေရှိစိတ်တို့ထိကနေရှိစိတ်တို့တိခဏာကဘာမှမရှိနော်အဲ့ဒါလိုဒေါသတရားနဲ့ခက်ချန်ကြမ်းတမ်းပြီးတော့နေမယ်ဆိုရင်ကြာရင်ကိုယ့်ဘေးမှာရှိတဲ့မိကောင်းရွှေကောင်းတွေကကိုယ့်တံကိုမခံနိုင်မဲနဲ့ခွာရှောင်သွားကြလိမ့်မယ်ကို့မာတာလေးအထီးကြီးကြာနော်တယောက်တည်းဖြစ်န
ထောတာအကြီးတဲ့ပုဂ္ဂိုလ်တွေမိကောင်းဆွေကောင်းမရှိတဲ့ဘူးရှိတဲ့ရင်လည်းကြာကြာမတီးတဲ့ဘူးထားကြဦးဇင်းတို့နေတိမှာပြောထားတဲ့စကားလေးတစ်ခုအမှတ်ရတယ်မေတ္တာတရားကတော့အေချမ်းလုံးလို့လမ်းနဲ့တူတယ်တဲ့မသားလဲတာသားလဲတာကြည်ကျင်တဲ့မြင်ကျင်တဲ့ပို့နော်ထောတာကတော့နေမင်းကြီးနဲ့တူတယ်ပူလုံးလောင်လုံးလို့မကြည့်နိုင်ဘူးမမြင်နိုင်ဘူးမကြည့်ကျင်ဘူးမမြင်ကျင်ဘူးဟုတ်ရလား ဒါကြောင့်ကိုကထိကနေရှိစိတ်တို့ထိကနေရှိစိတ်တို့ဒေါသရဲ့သားကောင်ဖြစ်နေမယ်ဆိုလို့ရှိရင်ကိုယ့်ရဲ့ကောင်းတဲ့မိတ်ဆွေတွေကကိုကိုခွာသွားတာမျိုးမရှိဘူးလားရှိလိမ့်မယ်ဟုတ်ရလားဒါကြောင့်ဦးဇင်းတို့နံပါတ်6အဖြစ်ကမိတ်ဆွေတွေကိုကိုခွာသွားတဲ့တဲ့ဒါကိုပြောတာနော်အဲ့ဒါလို့ကိုမှဒေါသတရားကြောင့်မိကောင်းဆွေကောင်းကင်းကွာပြီးတော့အထီးကျန်တကောင်ကျွတ်ဖြစ်နေတာကိုများကိုမုန်းနေလူတွ
ကိုချိုးစီတွေ့တဲ့ဆင်းရဲကိုချိုးနေရပြကွယ်စီစဉ်ချွေရမင်းလည်းရမိတ်ဆက်ပြက်လက်အပယ်ဖြစ်ခွန်နေရန်သူကြနမခွန်နေအပြစ်ကတော့ဒေါသအာကြီးတဲ့ပုဂ္ဂိုလ်တွေတည်လို့ရှိရင်အပယ်လေးပုံကိုရောက်တတ်တယ်နော်အပယ်လေးပုံကိုရောက်တတ်တယ်ဆိုတဲ့ဒေါသရဲ့အပြစ်ကတော့စဉ်းစားနေရပဲနော်ဒါကတော့မတို့ဦးရှင်တို့ ဒေါသတရားအာကြီးရဲ့အပေရောက်တဲ့တဲဆိုတဲ့စကားလေးနဲ့ပတ်သက်ပြီးတော့လေးလေးနက်နက်ပြောချင်တာတခုရှိတယ်နော်လေးလေးနက်နက်ဘာပြောချင်လဲဆိုတော့ဘဝဆိုတာစိတ်နဲ့တန်တယ်လို့ဖြစ်တာဟုတ်လားဒေါသဆိုတာကပူလောင်တဲ့သဘောဆိုတော့ပူလောင်သောစိတ်တွေပူလောင်သောဘဝကိုပဲဖန်တီးမှာပဲနော်လောဘဆိုတဲ့ဆာလောင်မှုတက်တဲ့စိတ်ကတော့ဆာလောင်မှုတ်သိနေရတဲ့ဘဝကိုဖန်တီးလိုက်တယ်နော် မောဟဆိုတဲ့တွေ့ပြီးမိုက်မဲတဲ့စိတ်ကတော့ဘာမှမသိတဲ့အသိဉာဏ်မရှိတဲ့တိရိစ္ဆာန်ပုံဘဝကိုဖန်တီးလိုက်တယ်။အဲ့ဒါဘဝဆိုတာကိုယ်စိတ်နဲ့တန်တယ်လို့ဖြစ်တာဆိုတာအဲ့ဒါကိုပြောတာ။ဟုတ်ရဲ့လား။ပူလောင်သောစိတ်တည်ပူလောင်သောဘဝကိုပူလိုက်တယ်။ဆာလောင်မှုသိတော့စိတ်တည်ဆာလောင်မှုသိနေရတဲ့ဘဝကိုဖြစ်စေလိုက်တယ်။မိုက်မဲတွေ့ဝေသောစိတ်တည်မိုက်မဲတွေ့ဝေနေတဲ့
मेरी मानी के वोटा तोड़ा सुराली शी ये सब अभियाग ऐडी तोड़ा माँ तद्वारे या सही ने टाने भवारी बोला यादें दे सुराली को उपमाने जोड़ा रे चीरे न्योरी ने निपबी नीरे अवे हाँमो रे पची से यहाँ तू चाइते सीया मचेना रे ना चीरे न्योरी ने निपबी नीरे अवे बहु पची से यहाँ तू चाइते सीया छेलुमिया अवायां देना रूले वे अवायां थोला ममहो अगर न्यूनी नी दिने यो बीरो नमे पोबिया लो मियारे यां रूले थोला हो ना अब यां चेले रूले अब यां थो ममहु अन्य यां चेलो ले वे अन्य यां थो ममहो हु पब्लिक लोगों से औखा अवे जी का बाप्शे निरालो न्यू निरालो हो ले ऐसे लोग वे निन्नों तो सिप्शन नशन संजय कोम्या तो भुआ हो मिशन नहीं मूरे मिशन भैया का पब्लिक लोग ऐसे तो सही को का निन्ने दे दो चाव निन्ने दे भुआ ले लोगे चाली बे चाव से आप काम होला हाँ ने ना ऐसे लोग वे नशन प्यूशन ने अवे बोगो बजी से हाँ कुछ ऐसे यंग चेलु यारे वो लिगा प्यूशन त नियाँ चलाये ने नियाँ ठहरे ऐसे वे तंशन पूछे ने सिखे कोलोजे ने कामये ने तंशन पूछे ने बवाली हो जाने मारे रे हो जाना ऐसा बवाल सोड़ा कोई जाए तो लोपानी लो यारा माहौ ना अनादा लोगा जी जाऊं जो लोगा जी पिसे या जाऊं सी ये टाइम पिजा अरे मां पिसे या जाऊं सोड़े ने यामा सही हाँ लो आंची रे जाऊं อะเดี๋ยวอุจิโลดีๆนะมาเมสวาพะยาก็อิมตันปูหลองเนี่ยโทษาสิทธิ์นี่นะบวชมาอภิเษกยาไม่สุดเนี่ยที่ปกโกนี่เตลุสิยังอเปงเงยกูยောက်แต่ตัวจัดแต่เตลุเปล่าถ่าล่ะทีนี้มาติเฉเส้นหน้าเนี่ยเลยเปล่าเจินเนี่ยเตจินเตยาสุดาก็มณีตรงงาเปล่าเกเรเนาะอลนแค่ๆได้กิษะหุล่ะอลนแค่ๆได้กิษะตีกานี้มาจี้ๆเลนๆเอ๊ะๆแช่ๆสุดแล้วสึกกะลีผิดผู้สุดาโตยงตันยงอี้อึดวยเนี่ย ชิพุบ่ล้วยหูเฮาล่ะอะแล้วอุจิงก็บ่าวยีเว่เปล่าจินน่ะโดนซะแล้วคุณดกามะรุอุจิงโนนี่ตะดูว่าสิทธิ์ดูนี่ได้กิษะนี่ก็เส้นมาบ่านี่ตะดูว่าสิทธิ์ดูนี่ได้กิษะบ่ามาบ่เปล่าปะหลอดติอะเตยมวานี่นี่เนี่ยปะตะไปแล้วสิทธิ์ก็ดูดูนี่ล่ะอะล่ะก็ตรีทายะเปะบลูตรีทายะมาเลยสรอกดีอะเตยมวานี่นี่เนี่ยปะตะไปแล้วตองงาดีสิทธิ์ดูสิทธิ์ดูนี่ได้สรเยง ဒီကနေ့မှာအလွန်ခက်ခဲတဲ့အလွန်ကြီးကျယ်တဲ့ပြဿနာကြီးနဲ့တွေ့ရင်တေချာဘောင်းငါဒီစိတ်တူပြီးတော့တေးရလိမ့်မယ်ပြီးတဲ့ဒီအချက်ညင်းလို့ရမလားစဉ်းစားကြည့်နော်ဘဝမှာပုံမှန်တွေ့နေရတဲ့ဘာမှမပြောပါလို့တဲ့အခက်အခဲလေးတွေကိုတောင်ကိုကစိတ်တူစိတ်တူပြီးတော့ဖြည့်ရှင်းနေတယ်ဆိုရင်တကယ်အကြီးကြီးသောအခက်အခဲနဲ့တွေ့ရင်တေချာဘောင်းစိတ်ကတူတော့မယ်ဟုတ်ရဲ့လားဒါကြောင့်အသေးအမွှား
ကိုယ်အသေးလေးတွေနဲ့တွေ့တဲ့အခါမှာစိတ်မတူတဲ့အလေးအကျင့်ဟာပြုစုပြုထောင်မယ်လို့ဒီလိုစိတ်ကူးထားဖို့မလိုဘူးလားလိုတယ်ကိုယ်ဒီကမှတော့ဦးဇင်းတို့တွေကထိကနေရှင်ရဲ့စိတ်ကတူထိကနေရှင်ရဲ့စိတ်ကတူတိခဏနဲ့အလေးအကျင့်ကအလွန်နေနည်းနည်းလေးပြောလိုက်တာနဲ့ကိုပဲအကြီးအကျယ်စိတ်တူတာတွေမရှိဘူးလားရှိတယ်အဲ့ဒါလိုစိတ်တူတဲ့အလေးအကျင့်ကြီးကိုလာမွေးနေမယ်ဆိုရင်တော့ ဒီအလေးအကျင့်ကြီးကဒီကနေထိပါသွားပြီးတော့ဒီကနေမှပြဿနာကလည်းပိုကြီးကျယ်လာတာပဲအလေးအကျင့်ကြီးပါနေတာကလည်းတပိုင်းအလေးအကျင့်ကဘယ်လောက်ထိများနေလဲဟင်ဘယ်လောက်ထိအလေးအကျင့်များနေတော့ဆိုရင်ဘယ်လောက်ကျွမ်းကျင်နေတယ်လဲဆိုတာကိုထောက်ရင်သိနိုင်တယ်ဒါကဓမ္မတို့ဦးဇင်းတို့စိတ်တူတဲ့ကိစ္စမှာဘယ်လောက်ကျွမ်းကျင်နေထင်လဲကိုယ့်ကိုယ်ကိုစိတ်တူလို့တူလိုက်မှတောင်းမသိရအောင်ကျွမ်းကျင်ဟ
เตยกูอะหมายจีตัวเฮาล่ะตะละส่วนยังบลาวชีบ่ดุตะเนส่วนยังบลาวชีบ่ดุเนบ้องลีเจงงาเจงลีลาบีส่วนสิทธิ์ตูเดอะลีเจนนี่กูงาบลาวจีเมียตองลีเจนปี้ตั้วบีดุเส้นหน้าเตยมะรู้ล่ะรู้เด้อะดิสิทธิ์ตูเดอะลีเจนเนี่ยมาสิทธิ์ชีเดอะลีเจนนี่อสาทูยะ ဟောပြောပါစီပြုပါစီဖြစ်ပါစီထားလိုက်ပါတော့လို့အဲ့ဒါလိုမျိုးနော်ပြီးနိုင်တဲ့တကယ်တမ်းကတော့အတွေ့အကြုံတွေဟာပြီးသွားတာရှိပါပဲအဲ့ဒီအရာတွေကပြီးနေတယ်တကယ်သဘာဝတရားကြီးကပြီးနေတယ်ကိုကမပြီးနိုင်အဲ့ဒါကိုကိုကသီးခံတဲ့သဘောတရားလက်ခံထားပြီးတော့ဒီမုံမြင့်တဲ့အမျက်ဆုံးအကျင့်လို့ဆိုရတယ်သီးခံခြင်းအလေးအကျင့်ကို
ဒါကမှတော့ဥစဉ်တို့ဆွေမြေးအောင်လေ့ကျင့်ကြဖို့မလိုဘူးလားလိုတယ်အဲ့ဒါမှသာလည်းတကယ်ဒီကနေ့မှာခက်ခဲတဲ့ပြဿနာနဲ့ကြုံလာတဲ့အခါမှာဒီခံပြီးတော့ကြီးကြီးလေးလေးအေးချမ်းချမ်းဖြေရှင်းနိုင်ပါဟုတ်ရဲ့လားအဲ့ဒါရှင်းစင်းအခါမှာအမြင်တော့စိတ်တို့နေရင်တော့တည်စင်းအခါမှာလည်းစိတ်တို့ပြီးတော့နေသွားမှာပဲစိတ်တို့ပြီးတည်ရင်တော့စိတ်တို့ရဲ့ပုံကိုယ်တွေရောက်တဲ့နေရာရောက်သွားမှ
ตีกิสสาลีโกตองงาสิทธิ์ดูนี่เลยสวยติกานี้มางาสิทธิ์ไม่ดูโกล่วยบ่มล่ะถ้าดาลีเส้นหน้าดีเนี่ยนะอุเดงเอาล่ะอะตะเบ้ตะบ่าวตรัสว่าดาลีโกรอเลีๆเนี่ยเส้นหน้าดีเนี่ยเนาะเข้าย่ะล่ะเอออะตะเมสวาพะยากะดีมาตรีทาบ่อด้วยดอนะอ้าจี้เดปู่โกเนี่ยตีกานี้มาบ่ก้องเนี่ยสิทธิ์ดิผิดพี่รองตะเบ้ลีบ้าโกยောက်เสร็จดิตะเกลุเมียนกู้โกบ่หุเนี่ยยันดูดิกา หามุ่งเนี่ยดูก็ดอกเปรีบายောက်ทัวร์ไปสุดาโกตีแก่แม่เมียนแก่แม่สวยตรุก็บ่รู้จักเนาะวานตาจาเลยเด้อะอะยันตุรีมุ่งเนี่ยดูดิวานตาอ๋องลุไล่ตาตะเนียเพียงคนละคู่เหมี่ยวอเป็ดพอเฮาเห็นล่ะเออะยุซูซีตุยซีสินเยโกโจเตยิเปกแว้ซีซีชวยยันไม่ได้ยะไม่แซ่เป็ดดิอเป็ดเพียงคนนี่ยันดูจายเปตตุยะบ่ไปหุล่ะ เอออาจารย์รู้บ่าวโจษาพี่รอเปล่าเนี่ยล่ะเลยสรอกโดษะสรแล้วมีดีตัตตวะฤดูบะลောက်ลองจ้วนနိုင်มะเลยบะลောက်อโจ้แม่ฤเพียงเปศีอ๋องเปศีနိုင်มะเลยสรอกฤดูดาตุฎันเจตนาตะคู่ก็ถอดทับอยู่พี่รอสิ้นตาจะผู้ตุยจะผู้ดาอาจารย์รู้เปล่าไล่ตาหุล่ะเออไอ้โดษะฤดูต้องมีผู้ญิ้นตัดผิดจินเลยสรอย่างอก้องซုံးก็รอมิตรฤดูต้องยีบาเด้เข้าเห็นล่ะ ดอตะกิงปานะมิตรายะนิพพานเป็นที่นรุฑมะเนาะดอตะဆိုတဲ့မိကိုမေတ္တာတိဟုသောရေးဖြင့်ငင်းတတ်ကြရပဲဒီနေရာမှာဦးဇင်းတို့စဉ်းစားနေရတခုရှိတယ်ရှားကဆိုတဲ့မိကိုအတုပဘာဝနာနဲ့ငင်းတတ်ရမယ်လို့အစတုံးကပြောခဲ့တယ်เนาะခုဒေါသဆိုတဲ့မိကိုမေတ္တာတိဟုသောရေးဖြင့်ငင်းတတ်ရမယ်လို့ပြောပြန်တယ်เนาะတကယ်တမ်းကတော့ဒီလောဘဒေါသတရားတွေဟာတတိပဏဘာဝနာကိုပွားများမယ်မဂ္ဂင်၈ပါးကိုပွားများမယ်ဆို
อตุบะภาวนาติยาคะมีโกญิงตะตะเนียมาอทุซ้วนเนี่ยဆိုတော့အဓိပ္ပာယ်เนาะမေတ္တာဘာဝနာတိဒေါသမီးကိုญิงตะตะเนียมาอทุซ้วนเนี่ยဆိုတော့အဓိပ္ပာယ်ပေါ့ဒါဦးဇင်းတို့နားလေသဘောပေါက်တာလေးကိုပြောပြလာပါဟုတ်လားအဲ့တော့မေတ္တာဘာဆိုတော့ဘာလို့မေတ္တာတရားကိုကြိုးစားပြီးတော့ပွားများခြင်းဖြင့်ဒေါသမီးကိုญิงตะကြဖို့ဘယ်လိုလားလို့တယ်အဲ့တော့ဒီနေရာမှာမေတ္တာတဲ့လူငယ်တွေနားလေအောင်နည်းနည်းတော့ပြ
ကိုယ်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 
ကိုယ်နဲ့နှိုင်းစာပြီးတော့တတ္တဝါတွေရဲ့ပုံမှာဘေးရန်ကင်းစီခြင်းတဲ့သဘောနော်ငါဒီကျမ်းမာရေးကောင်းခြင်းတယ်ငါဒီနှလုံးစိတ်ဝမ်းငြင်းခြင်းတယ်အဲ့ဒါလိုပဲတခြားသောတတ္တဝါတွေဟာလည်းကျမ်းမာရေးကောင်းခြင်းညာလိမ့်မယ်နှလုံးစိတ်ဝမ်းငြင်းခြင်းညာလိမ့်မယ်လို့ကိုယ်နဲ့နှိုင်းစာပြီးတော့တခြားသောတတ္တဝါတွေလူလားတောင်းတချရီ ကောင်းယူနဲ့ချမ်းသာရသွားကြပါစေလို့စိတ်ထဲကညှို့ပေးတယ်ဆိုရင်အဲ့ဒါပါပါဘုရားမေတ္တာအဲ့ဒါဦးဇင်းတို့အလွယ်ဆုံးနဲ့အရှင်ဆုံးအတူဆုံးပြောရရင်တော့တတ္တဝါတွေရဲ့ပုံမှာချမ်းသာသေးခြင်းနဲ့စိတ်ကိုဒါမေတ္တာစေလို့နားလည်ရမယ်ကောင်းစားသေးခြင်းလားကောင်းသွားသေးခြင်းလားဟုတ်လားဒါကြောင့်မေတ္တာပေါင်းတော်ကောင်းတို့မေတ္တာတရားကျူးစမ်းပြီးတော့ပွားများကြတဲ့နေရာမှာအစကနေဦးအလုံးသောတတ္တဝါနန္
ဒီမေတ္တာပို့နေတဲ့အလို့ရဲ့ပုံမှာစိတ်တွေဝင်စားပြီးတော့မေတ္တာရဲ့အရှိန်အစွန်မေတ္တာရဲ့အစွမ်းတတ္တိကြောင့်ကိုကိုယ်တိုင်ကိုပဲအေးချမ်းနေဆိုတာကိုစတင်ပြီးတော့ခံစားရလိမ့်မယ်ဟုတ်ရလား အလုံးသောတတဝဘေးရန်ကင်းကွာကိုစိတ်နှပြကြမ်းမှာချမ်းသာကြပါစေ။မကောင်းတာတွေဘာမှမဖြစ်ကြပါစေနဲ့။ကောင်းတာမှန်သမျှအားလုံးဖြစ်ပါစေ။ဟုတ်လား။အဲ့ဒါလိုလှိုက်လှိုက်လဲလဲစိတ်ညှို့ပြီးတော့ရွတ်ဆိုနေခြင်းတည်း
Tabalu ni raro, beda buah ni lah. Now lima jam ni lalu solo si yang luka nyobiro, maju cina jambi, eri jaya lah. Si tema be, ada nyobiro, pamian ni bu, eri mida si gribu, tetapi lelele si angjuzan ni bu, belu bu lah, lori. Adalah mida dia ni bu, miala, mida si dia bu, miala, buah ni jen di bene. Ada gua mida pula lo kore, mida buah lo makahula kore. Ada lo buah mian nijen di bine, ada roda diu lo biu, ranjing dana la, no? Ada mida buah ni, mida buah ni dekai ma, roda ni menjing mula, nijen. Mida dia la alonsoan nebra, buah ni dek cimari nijen nama ho. Nampai mida nijen la bi, mida ni dek kai ma la bi solusi. Mida mabuah le cimale be. Toyo dan yang si itu dia kisah tu itu lewe si itu bersih dete. Si dia mah doa dari cahaja macam sih penel sih dete. Benda ye si yang ejam mukline tak sedoan ini tuh bo. Hoya lah. Tapi benda dia aku jauh dulu lah. Lole. Benda dia aji ye aji dalam doa diu do aduin ye ni. Doa diu do aduin ye ni. Dona diu lo aduin yang jauh sepolah me, apian yang ni le ni ni lu soya ni. Saya ujino, benda jauh sedem jure ma. Nada agi wa wita wa tatawa kemati. Benda dia aji me sulu si, miru seito lenet tu jauh duka miao nai bu lu kota ram siula. Dona diu lo aduin yang ni lu, no? Biri ane yeri diu lo apian yang ni wa bapie doa lu, ni lu. Tajam kita bawa dalam orang tu, tu loga jima, tu bawa sulaga, suja mati ada budi lube, hula, ane yang agam nyari, si nang jiri nyaji si de, tajam eri jemaga ane eri biri kembu sura jiwa jepsen lebe, mida dia aku paham jaga aku belu hula, lori, tajam mida dia ye swan tadi dia aku jore dia ma, jemaga jani ini sura gule mja swabia tebi lo kota nasi de. Kebiri hodan sih, no? Punya no tayo bari roma. Kula tau dan subir tau dan itu kudu ya. Hari ma bab jodoh dong solo. Membentari mian biro, jauhkanlah nere emu. Lusu tu kuri, wenya nisyaku imedan loy mari. Adalu we doa aji biro, mida anere kuku yatanang. Tukuhusi de amarudari ga nausia psesi sinya duka psesi gu alon luere lu nyeswabhya hota no? Shaujadhan ne biro, shaujadhan miyaan biro, mimadhan ne re ingu Lududukuri wanyam nisyaku alon kheye ne Adaluwe mida aji biro roda anere buku yatana gu Tukuhusi waare sude amarudari ga ga wanyam nisyaku imada kheye ne lu mida gu alon nyeswabhya hota Tapi jauh jinu, tadi itu dah subir hotar dah lesi. Hari malam bapio dah lesi orang. Ini dah kau ni tanah piu dah le. Tuhan pun lalat di laut si dia tanah yang jitu cah. No, mii ni orang, ten ni orang, tuh itu dah le. Wen tau ni dia tanah yang jitu cah. Hari tanah yang jitu tu, tuh dia ada buku ga. Hari tanah yang guh mahasa google ibu kui dalu leh dalu mio, lawan ni me, cie ni me. Kalau tiada cakap ni ibu kui dalu mio, kui ni me subir orang ni. Tegelu tu juga atau keme soye. Adi tanah jiga do, leh dua mama bu, kui dua mama ho. Lungu cibu juga ada pogo ye, ladi tanah ye, bain bain kya balik me. Adi ubah mana me, mida dia aji de pogo. Dugusi mana sure, aman duta riga doma. Tiap guru ngasih faham yang doa, belu duka di tu orang ni seling me, ni seling me, lo tu jangan si ke me soye. Tu dahli era duka aji je, seling me, lo ni soal dia hodan aji. Tapi jangan biar bantu orang lo, aku kute mula, aku kute ni. Doa diu do aduin yang ni lo, jemaga biri ane ini ni doa ralu, tu bawa caca le tu dia ku belu gula, lo le. Oh jinu, madari ada itu si dia. Bidaya aswanya pada biro. Ujinu miaswa biar lelaka. Meni berdarah sura beluga miaswa biar gula biro shout eh. Pasau le sura. Miaswa biar le. Doga jima. Tati tiaru lagai thame solusi. Akakak di kau yang mengalami biso me. Tati tiaru dah lagai thame solusi. Mereka yang cinta tuhan yang biasa,
ตติเตียงโหดาละไก่ท้าแกเมย์สุโลชิยตติเมตอตุวีเตยอมะเน่ผ่านไหนมะเน่ผ่านไหนอเมยดันจัตติเมงลาเน่ปี้สุเมย์เป้อมิ่ญญะเน่เม้อเป้อหุล่ะตติยะอโจจีตุโกตุวะอะลอนเมียนเน่ตะบ้อเป้อหุล่ะทีเนี่ยมาตติสุดาก็โหพุ่งนำบัดดีโกอะมะยะดาดิไลษาดิโกอะมะยะดาดิดีโลตติญูโกเปียวล่ะบ่พุ่นเนาะตติสุดา โกขันธาโกบวมาဖြစ်ပေါ်နေတဲ့သဘာဝတရားတွေရုပ်တဘာဝနံတဘာဝတဘာဝတရားတွေကိုဖြစ်နေခြင်းအခိုက်အတန့်မှာအမှန်တိုင်တိတိနေတဲ့သဘောကိုတတိလို့ပြောတာဟုတ်ရလားငါတန်တမှာဘာတွေဖြစ်နေသလဲလို့အမှန်တိုင်တိအောင်စူးစမ်းလို့တိနေတဲ့သဘောကိုဘာခေါ်မလို့တတိလို့ဒါပြောရအောင်เนาะအဲ့ဒီတတိထားခဲ့မယ်ဆိုလို့ရှိရင်တဲ့အမြဲတမ်းကောင်းမြတ်မင်းအမြဲတမ်းချမ်းသာမင်းအမြဲတမ်းမြင့်မြတ်နေ ဒါတွေမကဘူးတဲ့ဝေသာစပရိမုတ်စတိယံကလည်းပဲလွတ်မယ်တဲ့သူလေးမျိုးလာပြီးတော့မြတ်စွာဘုရားကိုလျှောက်တယ်အဲ့တော့မြတ်စွာဘုရားကအဲ့ဒီစကားကိုအပြည့်အစုံလက်မခံတတိရှိလို့ရှိရင်ခါခတ်သိန်းကောင်းမြတ်တယ်တတိရှိရင်ချမ်းသာတယ်တတိရှိရင်နေတိုင်းနေတိုင်းမြင့်မြတ်တယ်ဟုတ်တယ်တဲ့သို့တော့ယံကတော့မလွတ်သေးတဲ့တတိရှိနေုံမြတ်ဖြစ်တော့ယံကမလွတ်သေးတဲ့ယံကလွတ်ချင်တယ်ဆိုလို့ရှိရင်တော့ เมตตาเตียะကိုปွားများရမယ်ဆိုပြီးတော့ဒုတိယကထာမြတ်စွာဘုရားဆက်ဟောပါတယ်အလုံးစုံသောတတ္တဝါတွေရဲ့ပုံမှာမငင်းစင်းမှုဆိုတဲ့တရားဖြင့်မွေ့လျော်ပြီးတော့မေတ္တာတရားကိုပွားများမှတာတဲ့ယံနေဟာလွတ်သွားမယ်လို့ပြောတာဒါကြောင့်မေတ္တာဘောဓရဟောင်းတို့သတိပဋ္ဌာန်ဘာဝနာကိုပွားများကြရမယ်မဂ္ဂင်ရှင်ဘာကိုပွားများကြရမယ်သို့တော်မေတ္တာတရားချန်ရံထားဖို့မလိုဘူးလားလိုတယ် အဓိကအရေးကြီးတာကတော့သတိပဋ္ဌာန်ဘာဝနာမဂ္ဂင်ရှင်ဘာကအရေးကြီးဆုံးပေါ့နော်တို့တော့လည်းပဲမေတ္တာတရားနဲ့ချန်ရံထားဖို့မလိုဘူးလားလိုတယ်ဒါကြောင့်ဦးဇင်းတို့အကျန်ကနေတည်းမှာဘုရားတို့တတိယမေတ္တာယအတုပယမရဏတို့တတိယဒီကမ္မထတရားလေးမျိုးကိုအာရက္ခကမ္မထံဆိုပြီးတော့နာမည်တက်ထားလာရှိတယ်ဟုတ်တယ်ကဲ့ဓမ္မတို့ဦးဇင်းတို့အတွက်အဆောင်အရှောက်ကမ္မထံပေါ့နော်ကာကွယ်ဆောင်ရှောက်မဲ့ကမ္
begin yang kencian tada, pamer naik bu sura. Adalu jiwa jenah lebih muda dia aku, song song ni nih thaja aku berdua lah, lori. Adalu jenah ni macam jual biru jual ni lah. Muda dia dia udah jiwa aku pisampelu, thoda dia udah tuan yang jemai sura. Pemegang biri ane dia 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 udah abian yang ni le, ni ibu dah cipte sura dia aku jual apa. Oh ya lah, thaja muda bawa tu orang tu. Toda diu do migo, mida diu do jipsen, cuda biro, ni dah jauh belum lah, lori. Kalau mida dia ya cuci tu dia kan, jauh yang kuna gua yang sihu ya, oh ya lah. Oh, ujian tu aku tahu dah sorasi deh. Eri aku tahu dah gua cipu biro, masih serobia jika dengan ini sih sana, betul tu yang lute masih kau sih balik deh. Tanya itu ngah udia pihen, cakap temen cuci mungkin temen yang senjir lu tanya sah. เจียนตรงงามยามยิ่งดาวความยามจูจีมาดีพยายามยามสว่างเบ่งงดีเอาละเนาะมันเด็กเข้ามาอุจิเดียร์เนี่ยทำไมเนี่ยเชื่อบีโร่เฮนี่เนี่ยดูเรนี่เลยเข้ามาอุจิเดียร์เนี่ยทำไมเนี่ยเชื่อบีโร่เฮนี่เชื่อบีโร่ดูเรนี่เลยเข้ามาอุจิเดียร์เนี่ยเชื่อบีโร่ดูเรแต่นี่กูอุบังกล่าวเลยตัวอย่างเอรีรู้ดูนั่นบุกจูเรนนั่นน่ะความบุตรเนี่ยแต่ข้าบอกเลยสิเนี่ยนู้ดเนี่ยสั่นนั่นบ้ามันจะเอาเนาะ เสมาเนี่ยมิดาเดียกูตั้งแต่มาพิเศษไม่ช่วยเอริกูดูสิกาปูบีโร่จูอันนี้เต็มจีเร่ลูกเนี่ยสวาสดีฮอดฮะอามากูได้บุญละอากูได้ดีแต่ยังพิจารณาตัวเราดูโทษอะไรอยู่ตรงมีโก้มิดาดีอยู่ตรงยิปเช่ยินเดเดเนียมาโทษอะไรที่ดีกูน่าเลวูลูบารีมิดาเยจูจีสุริกูน่าเลวูลูบารีเฮียละ ตามมาตอนนี้มีดาริยาโก้พ่อแม่จะเนี่ยสิ่งที่ปูบีโร่ทัดทันละมาถ้าจะอุจิโร่ถ้าก็ชีวิตบีโร่พิโรละบ้าเฮียละแต่จะเดียกคนจะพิจารณาอะไรดูโทษามีเนี่ยมีดาริยเด็กโหล่ะเดียกคำสั่งในวันนั้นเอ็กซ์ตัวเดิมมาโทษามีโก้มีดาริยเพียงยิ่งแต่ยามเอลูกพิโรบีเดนน้องมาโมหะสุเรมีโก้ยินยาดีอุดอจีเพียงยิ่งแต่ยามเอลูกสาวก็เสพีโร่มาบ้าอุล่ะมาเอ โมหะกิ่งปานาเป็นญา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 ไม่เบิดากามินีทารีบารีเนาะแล้วนิกงจุกอุยโนโมหะดีอุดมีโกปัญญาดีอุดมีเพียงยิ่งแต่ยามเอสุเรสกาลีกามาเบียวลูมาบีจุกทากุเบียวกุเบียวมาเพียงมาเฮาละเพราะฉะนั้นมีตรงอยู่เรื่อยมาโมหะมีกา
เจ้าเสียกองสงสรแล้วก็ပြောခဲ့တယ်မဟုတ်လားနောက်မတိလို့တာလည်းဆွဲလန်းညလားမတိလို့တာလည်းစိတ်တို့ကြတာလို့ပြောခဲ့တယ်မဟုတ်လားအေးဒါကြောင့်ဒေါသတိဟုသောမင်းကိုပညာတိဟုသောရေဖြင့်ညီတကြဖို့ဆိုတဲ့အချက်ကလည်းပဲအလွန်အရေးပါတဲ့အချက်ပေါ့အဲ့တော့ဒီနေရာမှာပညာဆိုတာဘာလဲပညာဆိုတာနဲ့ပတ်သက်ပြီးတော့မြတ်စွာဘုရားကဒေသနာတော်အသီးသီးမှာအဓိပ္ပာယ်ဖွင့်ဆိုထားတာ၄ရှိတယ်အများစုအဓိပ္ပ
ตีเมียนนาเลยอ๋อโจทาจาบ่มรู้ล่ะเลยเลย Eri Anisa Cheku ติเมียนนะเลยอองโจทาจาบ่มรู้ล่ะเลยเอริอนิสาอัจฉะโกติเมียนยันติเมียนนะล่ะธัญญัญปัญญาจี้เด้อโลสวยอ่ะเลยญัญปัญญาจี้ยันจี้ดะล่ะดิเบกก็โมหะมีหาอาเนตั้วบ่จ้องจี้บ่ล่ะชื่อเด้อหุล่ะนอกซุงตะกาลมะรุอัญญะโนตะดิเอริวิปัสสนาญัญปัญญาโกยินเจอองปวงญาณโนตัตตปฏิเมญญ์ဆိုเด้อโลกุตตระปัญญาโกเมญญ์ยาแก่เมสุโลชื่อปฐมาอเส้นตักกายาดิทีเนี่ยวิสิกิสาโซเด้อ อิมตันจ้องแว่ผัวยากองเนี่ยอเปรีวาดีอุตอมีโหเสร็จแล้วปี่ดอกตอกสีไหนซ้อนชื่อเลยจ้องเสียอะกองซုံးไอ้นี่มีนี่ยิ่งไม่ตัวบ่ล่ะยิ่งตัวเลยปัญญาดีอุตอชีจ้องธรรมมียิ่งบ่งกะเลโหเล็ดเปียวๆอ่ะเนาะเอ้นอกซုံးอรัตตมัญญะอรัตตภูญญะญาณโหอปัญญาอถุอถิยกแค่เมย์สุรุษย์ โมหะมีข้องส่องในกิเลสตามีดิอาลุงยิ่งไม่ตัวบ่ล่ะยิ่งตัวเลยอะลุงมีดิอาลุงยิ่งตัวเลยสุรุษย์ยดุษฎัยมีเนี่ยตอกเสียจ้องบ่ရှိหรอกเนาะกิเลสตามีเนี่ยตอกเสียจ้องบ่ရှိหูกิเลสตามีบ่ตอกแต่ด้วยจ้องบวชขันธ์วินมีญาณเลยตอกเสียจ้องบ่ရှိหรอกหุล่ะปัญญาดีอุตอชีภิญโมหะดีอุตอมีโหญิ้งไล่ลุอาลุงญิ้งอีตัวเลยสุรุษย์อะไรเป็นผู้เปล่าล่ะหุยล่ะ ตาจ้อง ဖြစ်ချင်းပြချင်းကိုတိုးတွင်းပြီးတော့တိမြင်နားလည်နေတဲ့ပညာရဖို့အတွက်ဖြစ်တိုင်းဖြစ်တိုင်းသတိဝရိယဉာဏ်ပညာဦးစီးပြီးတော့တိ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 နေတဲ့အလေးအကျင့်ကိုပြည့်စုံပြောထောင်ကြဖို့မလိုဘူးလားလိုတယ်ဦးဇင်းတို့ဘာပြောနေတာတော့တတိပဋ္ဌာန်ဒေသနာကိုအနှစ်ချုပ်ပြီးတော့ပြောနေတာနော်ဟုတ်ရဲ့လားဒါကြောင့် ဖြစ်တိုင်းတိရဖြစ်တိုင်းတိနေလို့ရှိရင်အဲ့ဒီဖြစ်ဖြစ်လာတဲ့တရားတွေဟာပြက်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 သွားတယ်ဆိုတာမသိပေဘူးလားသိလိုက်တယ်ဟုတ်ရလားဒါကြောင့်ဦးဇင်းတို့မာရှိစလို့ဘုရားကြီးကဖြစ်တိုင်းမပြတ်တိမှတ်နေရင်ယုံနာနှမျိုးကြောင်းကျိုးတိမြင်မမြဲစင်းရဲ့ဉာဏ်တဲ့ပေါ်လေ Anada, Tia, Nibawen, look, and it should be a hotter. Hoyala,
ตะยะเบยดาบอตระวังโตนันเนยะวินมีสาตันเนยะมีดองมีเนี่ยเนี่ยญิงตะผู้อะด้วยกิเลสามีเนี่ยญิงผู้ลงมาเลยกิเลสามีญิงเนี่ยเลยส่วนปัญญาดีอยู่ต่อยีเพียงญิงตะยะเลยเลยนี่กงจุบปัดผู้บ่รู้ล่ะลงมาเลยตะยะวินญิโนดิกนี้อกิตุฏฐังโกอฉิคันพี่รอมีตุงมาโกยีตุงมิ้วเพียงญิงตะผู้โหเกเลยเนาะ ชาก็เลยสวดแล้วเนี่ยมีผู้ญิงตะพุอด้วยอตุปะภาวนาผู้조사ใจได้โทตะดีหูต้องมีผู้ญิงตะพุอด้วยมิตรตาดีหูต้องชีเพญิงตะใจได้มั้ยหุล่ะโมหะดีหูต้องมีต้องมีเนี่ยผู้ญิงตะพุอด้วยปัญญาดีหูต้องชีผู้อนุญาตได้มั้ยทีนี้เนี่ยอธิบายไปแล้วเนาะโทตะมีเนี่ยมิตรตาดีผู้ပြောတာ ပါ ဟုတ်ရလားဒါပေမဲ့တခက်တကယ်တမ်းအရေးကြီးတာကမောဟမီးနဲ့ပညာကြီးကပို့ပြီးတော့အရေးကြီးဘူးလားအရေးကြီးတာပေါ့ဟုတ်လားဒါကြောင့်ပေးတာပေါ့တော်တော်တို့မေတ္တာတွေလည်းပွားပေးကြပါဟုတ်လားအေးပညာဒီဟုသောရေးဖြင့်မောဟမီးကိုညင်တဲ့ဖို့ဒါဦးဇင်းတို့၅မိနစ်လောက်အချိန်ယူပြီးတော့တရားဘာဝနာလို့ကိုကြိုးစားကြရအောင်နော်ဦးဇင်းတို့တရားဟောတာတနာကြီးနဲ့မိနစ်30ကျော်နော် อโลมณีดาเนยอย่ามาเวลาเซ็งเฉินชื่อไหนชื่อไหนทุกข์ที่โกชิกะละจังมาชอบใจชื่อดาโพธิภาวะดูก้องสมมาณีจะมุยะวาจีมณีอาตุยา